ܛܠܒܢ ܡܟܦܚ ܪܫܢ ܒܨܠܘܬܐ. ܗܡܙܡܢܘܟ ܝܐ ܐܠܗܐ ܒܐܡܪܐ: ܬܝܡܘܢ ܣܓܕܚ ܘܟܦܚ ܒܪܟܚ ܩܡ ܡܪܝܐ ܒܪܝܢܢ. ܝܐ ܫܡܥܢܐ ܕܨܠܘ̈ܬܢ، ܪܚܡ ܥܠܢ ܘܒܪܟ ܐܕܝܘܡ ܩܬܢ. ܒܪܢ ܦܬܘܟ ܟܣܠܢ ܐܠܗܐ ܒܒܐ، ܣܒܒ ܐܢܬ ܝܐ ܡܪܝܐ ܢܛܪܢܐ ܕܣܪܣܬܘܬܐ ܝܘܬ. ܐܢܬ ܝܐ ܡܪܝܐ ܝܘܬ ܥܡܢ ܐܕܝܘܡ ܝܘܡܐ. ܟܐ ܥܒܕܬ ܕܝܘܢ ܐܠܗܐ ܒܒܐ ܕܥܠ ܙܠܝܡ̈ܐ. ܟܐ ܝܗܒܬ ܠܚܡܐ ܠܟܦܝܢ̈ܐ. ܐܕܝܘܡ ܝܘܡܐ ܒܛܠܒܚ ܐܢܬ ܩܐ ܕܝܢ ܡܐܟܠܬ ܒܝܕ ܗܡܙܡܢܘܟ ܣܪܣܬ، ܫܩܠܬ ܐܗܐ ܪܝܓܐ ܠܐ ܚܫܝܚܐ ܡܢ ܦܬܐ ܗܘܝܬ ܩܕ ܐܢܬ ܝܗܒܬ ܠܢ ܠܚܡܐ، ܣܒܒ ܟܦܝܢ̈ܐ ܝܘܚ ܘܒܥܝܐ ܝܘܚ ܡܢܘܟ ܫܡܥܚ. ܒܝܕܥܝܐ ܝܘܚ ܝܐ ܡܪܢ ܐܢܬ ܟܐ ܫܪܬ ܐܣܝܪ̈ܐ، ܘܐܢܬ ܟܐ ܦܬܚܬ ܥܝܢ̈ܐ ܕܣܡܝ̈ܐ. ܐܕܝܘܡ ܝܘܡܐ ܦܬܘܚ ܥܝܢ̈ܬܢ ܐܠܗܐ، ܘܫܪܝ ܠܢ، ܐܙܕ ܥܒܘܕ ܠܢ ܝܐ ܡܪܢ، ܣܒܒ ܗܡܙܡܢܘܟ ܒܐܡܪܐ ܝܠܗ ܣܪܣܬܘܬܐ ܒܬ ܥܒܕܐ ܠܘܟܘܢ ܐܙܕ̈ܐ. ܐܢܝ ܟܠܗ ܨܠܝܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܫܡܥܬ ܠܢ ܘܓܪܒܬ ܠܢ. ܐܡܝܢ. ܕܐܟܝ ܦܝܫܠܗ ܩܪܝܬܐ ܩܬܘܟܘܢ، ܚܕ ܦܣܘܩܐ ܡܢ ܡܬܝ ܩܦܠܐܘܢ 25. ܐܢ ܐܝܬܠܘܟܘܢ ܐܗܐ ܛܪܦܘܢܐ ܡܢܗ ܡܢܘܟܘܢ، ܟܐ ܡܨܝܬܘܢ ܐܬܝܬܘܢ ܒܬܪ ܒܬܪܝ، outline ܟܪܘܙܘܬܐ ܠܐܟܐ ܝܠܗ، ܐܢ ܠܐ، ܟܐ ܡܨܝܬܘܢ ܐܝ ܒܪܝ ܚܕ ܕܢܐ ܡܝܙ ܐܝܬܢ، ܡܠܘ ܫܩܠܝܬܘܢ، ܡܕܪ ܒܬܪ ܕܐܢ ܒܐܬܝܬܘܢ ܐܝܕܐ ܝܡܝܢܐ، ܒܬ ܗܘܐ ܡܘܬܒܐ. ܐܝܕܢ ܒܩܪܝܐ ܝܘܚ ܗܡܙܡܢ ܕܐܠܗܐ، ܒܚܙܝܐ ܝܘܚ ܐܠܗܐ ܡܪܢ ܝܫܘܥ ܡܫܝܚܐ، ܟܪܘܙܝܬ̈ܗ ܗܡܫܐ ܗܘܝܢܐ ܒܡܬܠ̈ܐ. ܪܒܐ ܐܢܫ̈ܐ ܒܘܩܪܐ ܝܢܐ ܩܡܘܕܝ ܡܪܢ ܝܫܘܥ ܡܫܝܚܐ ܒܡܬܠ̈ܐ ܩܐ ܕܝܢ ܡܠܘܦܐ ܝܠܗ. ܬܢܐ ܚܕ ܓܪܗܐ ܕܥܒܕ ܠܢ ܦܪܩܚ. ܩܡܘܕܝ ܒܡܬܠ̈ܐ ܡܠܘܦܐ ܝܠܗ؟ ܐܝܢܐ ܓܢܗ ܓܘܘܒܐ ܝܠܗ ܓܘ ܡܪܩܘܣ ܩܦܠܐܘܢ ܕ4، ܒܚܫܒܢ ܡܘܕܝ ܝܠܗ، ܓܘ ܕܐܗܐ ܥܕܬܐ ܐܢܝ ܓܪ̈ܓܐ ܩܪܝܐ ܝܘܚ، ܐܝܢܐ ܡܢܕܪܫ ܬܢܝܬܐ ܒܬ ܥܒܕܢ. ܡܪܩܘܣ ܩܦܠܐܘܢ ܕ4 ܡܢ ܓܪܓܐ ܕ9، ܥܕܢܐ ܕܡܪܢ ܝܫܘܥ ܡܫܝܚܐ ܚܕ ܡܬܠܐ ܐܡܝܪܐ ܝܠܗ ܕܚܛ̈ܐ، ܗܝ ܕܒܙܪܥܐ ܝܠܗ ܚܕ ܡܢܗ ܚܛ̈ܐ ܐܪܒܥܐ ܐܪ̈ܥܢܐ ܕܦܐ. ܘܡܢ ܒܬܪ ܕܗܝ، ܐܡܪܐ ܝܠܗ ܘܐܡܝܪܗ: ܡܢ ܕܐܝܬ ܠܗ ܢܬܝܬ̈ܐ ܕܫܡܥ، ܫܡܥ. ܡܪܩܘܣ ܩܦܠܐܘܢ ܕ4 ܓܪܓܐ ܕ9. ܚܪܬܐ ܟܕ ܗܘܐ ܠܗܘܢ ܒܢܘܫܝܗܝ، ܟܠܗ ܓܡܥܬ ܚܫܠܗ، ܒܘܩܪܗܘܢ ܡܢܗ ܐܢܝ ܕܥܡܗ ܝܗܘܘ ܥܡ 12 ܒܘܬ ܐܗܐ ܡܬܠܐ. ܬܠܡܝ̈ܕܐ ܗܘܘ ܡܢ ܐܢܫ̈ܐ ܐܚܪ̈ܢܐ ܩܕ ܦܝܫܐ ܗܘܘ، ܒܘܩܪܗܘܢ ܡܢܗ ܒܘܬ ܕܐܗܐ ܡܬܠܐ. ܥܠ ܒܠܝ ܝܠܗ ܩܕ ܥܕܢܐ ܟܐ ܐܙܠܚ ܗܘܐ ܥܠ conference، ܥܕܢܐ ܕܗܡܙܡܢ ܕܐܠܗܐ ܝܬܒܐ ܗܘܐ ܠܒܢ، ܟܠܗ ܟܐ ܚܙܝ ܗܘܐ ܐܝܢܐ ܟܡܐ ܓܢܬ̈ܐ ܟܐ ܦܝܫܚ ܗܘܐ، ܟܐ ܦܪܩܠܚ ܗܘܐ، ܐܙܠܚ ܗܘܐ ܫܘܦܘܬܐ ܕܐܗܐ ܟܪܘܙܐ ܕܒܩܚ ܗܘܐ ܠܗ، ܬܢܚ ܗܘܐ ܒܘܫ ܩܐ ܕܝܢ ܬܢܝ. ܘܐܢ ܒܕܡܝܐ ܝܠܗ ܐܢܝ ܕܬܡܐ ܦܝܫܐ ܝܢܐ ܣܒܒ ܟܪܘܙܘܬܐ ܒܠܟܐ ܬܝܬܒܐ ܠܒܗ. ܘܐܡܝܪܗܘܢ ܩܬܗ: ܒܘܬ ܕܐܗܐ ܡܬܠܐ ܩܐ ܕܝܢ ܬܢܝ، ܠܐ ܝܘܚ ܦܪܡܘܝܐ. ܓܪܓܐ 11. ܘܐܡܝܪܗ ܐܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܐܢܝ ܕܡܢܗ ܒܩܘܪܐ ܝܢܐ: ܐܠܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܣܪܬ ܕܡܠܟܘܬܐ ܕܐܠܗܐ. ܐܝܢܐ ܠܒܪܝܐ ܟܠ ܡܢܕܝ ܒܡܬܠ̈ܐ ܟܐ ܗܘܝ. ܐܗܐ ܗܩܝܬ، ܐܗܐ ܡܬܠܐ ܕܡܪܢ ܝܫܘܥ ܡܫܝܚܐ ܐܡܝܪܐ ܝܠܗ، ܒܐܡܪܐ ܓܘܗ ܐܝܬܢ ܣܪܬ ܕܡܠܟܘܬܐ ܕܐܠܗܐ. The mysteries of the kingdom of God. ܩܐ ܕܐܢܝ ܕܩܕ ܝܢܐ ܒܪܝܐ، ܒܕܪ، those that are outside، ܒܐܡܪܐ ܐܢܝ ܟܠܗ ܡܐܟ ܡܬܠ̈ܐ ܝܢܐ. They're just stories. ܐܝܢܐ ܩܐ ܕܐܢܝ ܕܩܕ ܝܢܐ ܗܡܢܢ̈ܐ، ܐܢܝ ܝܢܐ ܣܪܬ ܕܡܠܟܘܬܐ ܕܐܠܗܐ. ܘܚܪܬܐ ܡܫܝܚܐ ܒܥܒܪܐ ܝܠܗ ܓܘ ܡܬܠܐ ܘܗܡܙܘܡܐ ܝܠܗ ܡܥܢܝܐ ܕܡܬܠܐ ܡܘܕܝ ܝܠܗ ܪܘܚܢܐܝܬ. ܐܕܝܘܡ ܐܚܢܢ ܩܪܐ ܠܢ ܡܬܠܐ ܕܥܣܪܐ ܕܐܢܝ ܒܬܘܠ̈ܐ، ܐܢܝ ܕܩܕ ܚܕܟܡܐ ܡܢܗ ܗܘܢܢ̈ܐ ܗܘܘ، ܚܕܟܡܐ ܡܢܗ ܢܙܢ̈ܐ. ܐܢܐ ܥܠ ܒܠܝ ܝܠܗ ܓܘ ܬܘܪܠܟ ܥܕܢܐ ܫܢܬܐ ܕ1990 ܒܚܫܒܢ 9 ܗܘܐ، ܐܗܐ ܟܪܘܙܘܬܐ ܚܕ ܓܘܪܐ ܐܚܪܬܐ ܡܘܟܪܙܐ ܠܝ، ܚܕ ܡܢܗ ܡܢ ܒܬܪ ܥܘܡܪܐ ܐܬܐ ܠܗ ܩܐ ܕܝܝ ܐܡܝܪܗ: ܐܚܘܢܝ، ܐܢܝ ܟܠܗ ܢܙܢ̈ܐ ܕܝܢܐ ܐܬܝ ܒܟܬܬ̈ܐ ܕܝܢ ܒܝܢܐ، ܐܢܝ ܗܘܢܢ̈ܐ ܟܐ ܝܢܐ؟ ܐܚܢܢ ܛܥܝܚ ܗܘܐ ܕܐܢܝ ܒܢܬ̈ܐ ܗܘܢܢ̈ܐ. ܥܠ ܒܠܝ ܝܠܗ ܪܒܐ ܨܦܝܝ ܚܕ ܡܢ وكيل ܕܥܘܡܪܐ ܝܢܐ. ܒܐܡܪܐ، ܐܗܐ ܡܬܠܐ ܕܩܕ ܦܝܫܠܗ ܐܡܝܪܬܐ، ܓܘܗ ܐܝܬܢ ܛܥܘܢܬܐ ܪܘܚܢܝܬܐ. ܐܝܢܐ ܐܚܢܢ ܓܪܓ ܪܒܐ ܗܫܝܪ ܗܘܚ ܒܡܬܠ̈ܐ. ܡܬܠ̈ܐ ܠܐ ܝܢܐ ܕܩܕ ܬܢܚ، ܫܒܘܩܘܢ ܚܕ ܛܘܦܣܐ ܝܗܒܢ ܠܘܟܘܢ ܒܘܫ ܨܦܝܝ ܒܬ ܡܦܪܡܢ. ܐܝܬ ܗܘܐ ܚܕ ܐܢܫܐ ܩܕ ܦܪܩ ܠܗ ܓܘ ܐܬܪ̈ܘܬܐ ܕܐܦܪܝܩܐ، ܦܪܩ ܠܗ. ܘܚܕ ܡܢ missionary ܕܪܚܫ ܠܗ ܬܡܐ، ܐܗܐ ܐܢܫܐ ܩܐ ܕܐܗܐ missionary ܒܥܝ ܬܢܐ ܡܘܕܝ ܓܪܐ ܦܪܩ ܠܗ. ܘܡܘܬܝ ܠܗ ܚܕܟܡܐ ܛܪ̈ܦܐ، ܫܩܝܠܐ ܠܗ ܒܪܘܙܐ ܕܚܕ، ܡܘܬܐ ܠܗ ܓܘ ܚܕ ܕܢܐ ܓܠܘܠܘܬܐ ܕܚܕ. ܘܚܪܬܐ ܚܫܐ ܛܘܒܝ ܠܗ ܚܕ ܕܢܐ warm، ܚܕ ܥܕܢܐ ܬܘܒܠܬܐ ܫܩܝܠܐ ܠܗ ܡܘܬܒܐ ܠܗ ܐܪܥܐ ܠܝܓܐ ܕܐܢܝ ܛܪ̈ܦܐ ܒܪܘܝܙܐ. ܚܪܬܐ ܡܢ missionary ܐܡܝܪܗ ܐܝܬܠܘܟ ܡܢܕܝ ܙܒܝܫܟܐ؟ ܐܡܝܪܗ ܠܐ، ܠܐ ܓܪܫܢ ܦܒܪܘܣ. ܚܫ ܠܗ ܓܢܗ ܚܕ ܙܒܝܫܟܐ ܡܘܫܟܚ ܠܗ، ܐܢܝ ܛܪ̈ܦܐ ܟܠܗ ܡܘܩܕܐ ܠܗ. ܘܐܢܝ ܟܠܗ ܓܫܘܩܐ ܝܢܐ ܥܠ ܕܐܗܐ، ܬܪܘܝܗܝ ܐܬܐ ܠܗ ܓܫܘܩܐ ܝܢܐ، ܦܟܘܪܐ ܝܢܐ ܥܠ ܕܐܗܐ ܬܘܒܠܬܐ. ܐܗܐ ܬܘܒܠܬܐ ܒܥܝܐ ܐܙܠܐ، ܓܫܘܩܐ ܝܠܗ ܢܘܪܐ ܐܝܬܢ. ܒܪܚܫܐ ܠܝܒܐ، ܢܘܪܐ ܐܝܬܢ. ܠܐ ܝܠܗ ܒܝܕܥܐ ܡܘ ܥܒܕܐ. ܘܬܘܒܠܬܐ ܐܡܪܐ ܚܫ ܠܗ، ܚܫ ܠܗ ܐܪܥܐ ܠܝܓ، ܓܢܗ ܩܢܝܙܐ ܠܗ، ܚܫܘܒ ܐܕܝܐ ܒܬ ܡܝܬܐ ܐܚܪܢܐ، ܥܕܢܐ ܕܡܘܬܐ ܗܘܐ. ܘܢܓܣܬܢ ܐܗܐ ܐܦܪܝܩܝ ܒܘܫ ܒܪܚܫܐ ܝܠܗ ܒܐܝܕܗ ܬܘܒܠܬܐ ܒܫܩܠܐ ܝܠܗ، ܡܬܘܝܐ ܝܠܗ ܡܪܙܐ، ܘܬܘܒܠܬܐ ܢܝܚܐ ܢܝܚܐ ܒܪܚܫܐ ܝܠܗ ܒܬܪ ܫܘܠܐ. ܘܚܪܬܐ ܐܡܪܐ ܩܐ ܡܝܩܪܐ missionary، ܩܬܗ ܐܡܪܐ ܝܠܗ ܩܕ ܐܢܐ ܕܐܬܚܢ ܝܘܢ ܗܘܐ ܦܝܫܐ ܡܝܬܐ ܓܘ ܚܛܝܬ̈ܝ، ܕܝܢܬܐ ܕܐܠܗܐ ܚܕܪ̈ܘܢܝ، ܠܐ ܝܘܢ ܒܝܕܥܐ ܐܝܟܐ ܐܙܠܢ ܗܘܐ. ܐܝܟܐ ܕܒܪܚܫܢ ܗܘܐ، ܠܐ ܝܘܢ ܒܫܪܐ ܟܪܬܢ ܗܘܐ ܡܢ ܕܐܗܐ ܩܨܬ ܕܝܢܬܐ ܕܝܘܟ ܐܠܗܐ. ܐܝܟܐ ܕܚܫ ܠܝ ܚܕ problem ܐܝܬ ܗܘܐ. ܐܬܐ ܠܝ ܥܪܩܢ ܡܢ ܕܐܗܐ ܐܘܪܚܐ، ܗܘܐ ܠܝ ܗܕܡܐ ܕܗܝ ܥܕܬܐ، ܠܐ ܗܘܐ ܠܗ. ܥܒܪܝ ܡܘܥܡܕ ܠܝ، ܠܐ ܗܘܐ ܠܗ. ܠܐ ܝܘܢ ܒܝܕܥܐ ܚܡܫܐ ܕܡܪܢ ܫܩܠ ܠܝ، ܠܐ ܗܘܐ ܠܗ. ܠܐ ܝܘܢ ܒܝܕܥܐ ܙܘܙ̈ܐ ܕܒܚ ܠܝ، ܠܐ ܗܘܐ ܠܗ. ܟܠ ܡܕ ܥܒܕ ܠܝ، ܡܢܕܪܫ ܐܗܐ ܕܝܢܬܐ ܕܝܘܟ ܥܠܝ ܝܗܘܐ. ܘܒܝܕܥܝܐ ܡܘ ܥܒܕ ܠܝ؟ ܩܬܗ ܐܡܪܐ، ܐܡܝܪܝ ܓܢܝ ܚܠܝܨܐ ܠܝ، ܐܡܝܪܝ ܐܚܪܢܐ ܚܕ ܝܘܡܐ ܒܬ ܡܝܬܢ، ܒܬ ܦܪܩܢ، ܒܬ ܐܙܠܢ. ܘܢܓܣܬܢ ܐܡܪܐ ܟܪܘܙܘܬܐ ܕܝܘܟ ܫܡܝܥܐ ܠܝ، ܘܐܠܗܐ ܩܡ ܐܙܕ ܥܒܕ ܠܝ. ܡܐܟ ܕܐܗܐ ܬܘܒܠܬܐ ܫܩܠ ܠܝ ܡܢ ܕܝܢܬܗ، ܡܘܬܒ ܠܗ ܩܐ ܕܝܝ ܒܕܪ، ܘܐܙܕ ܥܒܕ ܠܗ ܩܐ ܕܝܝ. ܘܗܡܙ ܠܝ ܐܕܝܐ ܐܢܐ ܒܫܘܪܐ ܝܘܢ ܐܙܠܢ ܡܟܪܙܢ ܗܡܙܡܢ ܕܐܠܗܐ. ܘܐܢܐ ܒܚܫܒܢ ܐܗܐ ܪܒܐ ܨܦܝܝ ܡܬܠܐ ܝܠܗ، ܩܕ ܡܨܚ ܬܢܚ ܚܙܝܡܘܢ ܐܠܗܐ ܡܘܓܪܐ ܓܘ ܚܝ̈ܐ ܕܐܗܐ ܦܠܝܚ ܠܗ. ܐܝܢܐ ܐܚܢܢ ܟܐ ܡܨܚ ܐܗܐ ܡܬܠܐ ܚܕܟܡܐ ܡܣܚܪܐ ܥܒܕܚ ܠܗ، ܬܢܚ، ܬܢܝ ܚܙܢ ܡܘܕܝ ܛܪܦܐ ܡܘܦܠܚ ܠܘܟ. ܛܪܦܐ ܕܐܝܠܢܐ ܕܬܝܢܐ ܗܘܐ ܝܢ ܐܝܠܢܐ ܕܚܘܪܡܐ؟ ܣܒܒ ܐܢܝ ܩܝܘܕ̈ܐ فرق ܐܝܬ ܠܗ، ܪܝܚܐ فرق ܐܝܬ ܠܗ. ܒܠܟܐ ܒܪܝܚܐ ܐܢܬ ܡܝܬܬ ܗܘܐ. ܝܢ ܬܢܝ ܚܙܢ ܐܗܐ ܩܡܘ ܥܒܝܕܐ ܠܘܟ ܓܠܘܠܘܝܬܐ، ܩܡ ܠܐ ܥܒܝܕܐ ܠܘܟ ܡܐܟ ܚܕ ܐܢܐ box، ܗܕܟܐ ܐܪܒܥܐ ܕܐܢܐ sides ܗܘܝ ܠܗ. ܩܡܘ ܥܒܝܕܐ ܠܘܟ circle؟ ܩܡܘܕܝ ܐܗܐ ܓܠܘܠܘܝܬܐ ܝܗܘܐ ܥܠ ܬܦܐ ܝܗܘܐ ܝܢ ܥܠ flat ܝܗܘܐ؟ ܝܢ ܩܡܘܕܝ ܡܘܬܝ ܠܘܟ ܬܘܒܠܬܐ ܬܡܐ، ܩܡ ܠܐ ܡܘܬܝ ܠܘܟ ܡܢܕܝ، مثلا ܥܩܪܒܐ ܝܢ ܠܐ ܝܘܢ ܒܝܕܥܝܐ ܦܩܐ ܬܡܐ، ܩܕ ܢܕܝܐ ܗܘܐ ܡܠ ܕܐܢܐ ܢܘܪ̈ܐ. ܟܐ ܡܨܚ ܛܠܚ ܒܕܐܢܐ ܡܬܠ̈ܐ ܘܐܝ message ܩܕ ܐܠܗܐ ܡܘܬܒܐ ܝܠܗ، ܚܕܟܡܐ ܡܢܕܝ ܕܫܬܐ ܫܚܠܐ، ܗܝ؟ ܘܐܚܢܢ ܠܐ ܝܘܚ ܒܥܝܐ ܐܗܐ ܡܢܕܝ ܥܒܕܚ ܠܗ. ܐܚܢܢ ܒܥܝܐ ܝܘܚ ܩܪܚ ܠܗ ܗܡܙܡܢ ܕܐܠܗܐ ܕܐܟܝ ܕܝܠܗ. ܘܚܙܚ ܐܠܗܐ ܓܘ ܕܐܗܐ ܗܡܙܡܢܗ ܡܘܕܝ ܛܘܫܝܐ ܝܠܗ ܩܐ ܕܝܢ. ܘܡܢܕܝ ܕܐܡܪܗ ܝܠܗ ܐܚܢܢ ܒܬ ܝܠܦܚ ܡܢܗ. ܘܒܬ ܐܙܠܚ ܐܕܝܘܡ ܠܕܐܗܐ ܡܬܠܐ ܕ10 ܕܐܢܐ ܒܢܬ̈ܐ، ܘܒܬ ܚܙܚ ܩܕ ܚܬܢܐ ܓܘ ܕܐܗܐ ܩܨܬ ܐܝܬܢ ܚܕ ܟܠܘ، ܐܝܬܢ ܒܢܬ̈ܐ ܕܩܕ ܪܒܐ ܕܡܘܝܬ̈ܐ ܐܝܬܠܗܘܢ ܥܠ ܐܘܚܕܕܐ، ܘܐܝܬܠܗܘܢ ܒܢܬ̈ܐ ܕܩܕ ܐܢܝ ܒܢܬ̈ܐ ܚܕܟܡܐ ܦܘܪܫܘܢܝܐ ܐܝܬܠܗܘܢ ܡܘܚܕܕܐ. ܘܚܪܬܐ ܒܬ ܡܕܥܚ ܥܠ ܚܕ ܐܢܐ ܦܠܛܐ ܪܒܐ ܫܦܝܪܐ ܩܐ ܕܐܗܐ ܥܕܬܐ ܘܩܐ ܕܝܢ ܘܐܢܝ ܕܒܫܡܥܐ ܝܢܐ ܩܬܢ. ܫܪܚ ܡܢ ܓܪܓܐ ܕܩܕܡܝܐ، ܝܢ ܒܥܝܢ ܚܕ introduction ܩܬܘܟܘܢ ܝܗܒܢ ܒܘܬ ܕܐܗܐ ܡܬܠܐ ܪܒܐ ܒܩܒܪܓܘܬܐ. ܐܡܪܐ ܐܝܐ ܒܬ ܦܝܫܐ ܕܘܡܝܬܐ ܡܘ؟ ܐܠܗܐ ܡܘ ܡܕܡܘܝܐ ܝܠܗ ܐܗܐ ܡܬܠܐ ܒܘܬ ܒܢܬ̈ܐ 10 ܕܐܢܐ ܒܬܘܠܝܬ̈ܐ؟ ܒܘܬ ܡܘ ܗܡܙܘܡ ܠܗ؟ ܒܘܬ ܡܠܟܘܬܐ ܕܫܡܝܐ. ܐܠܗܐ ܡܕܡܘܝܐ ܝܠܗ the kingdom of heaven ܥܠ ܕܐܢܝ 10 ܒܢܬ̈ܐ. ܒܚܙܝܐ ܝܘܚ ܓܘ ܕܐܗܐ ܩܕ ܐܝܬܢ ܚܕ ܐܢܐ ܚܠܘܠܐ. ܘܐܗܐ ܚܠܘܠܐ، ܐܢܝ ܚܠܘܠܢ̈ܐ ܠܐ ܗܘܝ ܟܠܗ ܡܥ ܚܕܕܐ. ܒܚܙܝܐ ܝܬܘܢ مثلا ܓܘ ܕܐܗܐ ܐܬܪܐ، مثلا ܚܫܘܒܘܢ ܩܐ ܛܘܦܣܐ، ܟܝܢܝ̈ܐ ܓܫܘܩܬ ܒܓܘܢܐ ܣܥܬ 12 ܩܕܡܬܐ. ܓܫܘܩܬ ܣܥܬ 1 lunch ܒܐܟܠܐ ܝܢܐ، ܣܥܬ 3 ܟܠ ܚܕ ܒܪܚܫܐ ܝܠܗ ܒܬܪ ܫܘܠܗ. ܓܘܪܐ ܒܬ ܐܙܠ ܫܘܠܐ ܬܪܘܫܒܐ، ܒܟܬܐ ܒܬ ܐܙܠܐ ܒܝܬܐ ܝܘܡܐ ܬܪܘܫܒܐ، ܟܠ ܡܢܕܝ ܦܪܩ ܠܗ. ܐܚܢܢ ܥܕܬܢ ܐܬܘܪܝܬܐ ܡܘ ܝܠܗ؟ ܚܠܘܠܢ̈ܐ ܐܝܡܢ ܟܐ ܗܘܐ؟ ܥܕܢܐ ܕܒܪܫܐ، ܒܬܪ ܟܘܬܪܐ. ܪܒܐ ܓܘܪܬܐ ܐܝܬܠܢ ܚܘܪܙܐ، ܝܢ ܟܠܗ ܦܝܫܝ ܟܝܕܐ، ܠܐ ܡܕܥܝܐ ܟܠܘ ܒܬ ܦܠܚܐ ܒܫܢ̈ܐ، ܩܐ ܕܐܢܝ ܫܕܝܬ̈ܐ ܚܕ ܚܕ ܓܢܗ ܒܬ ܪܢܓܐ ܒܬ ܦܪܫܐ، ܒܕܗܒܐ ܝܠܗ ܝܢ ܒܣܝܡܐ ܝܠܗ، ܪܒܘܝܢܐ ܒܬ ܡܬܝ، ܪܒܐ it's very involved، ܗܝ؟ ܘܚܬܢܐ ܫܘܠܐ ܐܝܬܠܗ، ܝܫܩܠ ܟܠܗ ܒܬ ܐܬܝ ܥܘܡܪܐ، ܘܚܪܬܐ ܟܠܗ ܒܬ ܐܙܠܝ ܡܫܬܘܬܐ، ܗܠ ܩܕܡܬܐ ܒܬ ܗܘܝ ܓܘ ܡܫܬܘܬܐ. ܘܐܢܝ ܚܠܘܠܢ̈ܐ ܕܐ ܒܠܟܐ ܕܦܪܝܫܐ ܝܢܐ، ܐܝܢܐ ܚܕ ܡܢܕܝ ܒܘܬ ܕܐܗܐ ܚܠܘܠܐ ܒܝܕܥܝܐ ܝܘܚ. ܒܘܬ ܕܐܗܐ ܚܠܘܠܐ ܚܕ ܡܢܕܝ for sure ܒܝܕܥܝܐ ܝܘܚ ܩܕ ܝܠܗ ܥܕܢܐ ܕܐܝܟܐ؟ ܒܠܝܠܐ. This wedding is at night. ܘܚܕܟܡܐ ܡܢܕܝܢ̈ܐ ܒܘܬ ܕܐܗܐ ܚܠܘܠܐ ܩܕ ܐܚܢܢ ܓܪܓ ܒܘܬ ܕܝܗ ܝܠܦܚ. ܓܘ ܕܐܗܐ ܚܠܘܠܐ ܐܝܬܢ 10 ܒܢܬ̈ܐ، ܐܢܝ 10 ܒܢܬ̈ܐ ܫܘܠܐ ܡܘ ܝܠܗ؟ ܐܢܝ ܒܣܦܪܐ ܝܢܐ ܠܚܬܢܐ. ܥܕܢ ܚܬܢܐ ܐܬܐ، ܡܢܗ ܡܘܕܝ ܝܠܗ ܒܬܪܗ ܒܬܪܗ، ܒܠܟܐ ܒܙܡܪܬܐ ܘܒܩܠܐ ܘܚܕܘܬܐ ܒܬ ܐܙܠܝ ܘܒܬ ܥܒܪܝ ܥܠ civic club ܓܘ ܕܗܝ ܡܕܝܢܬܐ، ܝܢ ܥܒܪܝ ܓܘ ܕܗܝ ܕܘܟܬܐ ܕܙܘܝܚܐ. ܐܝܢܐ ܒܚܙܝܐ ܝܘܚ ܩܕ ܐܗܐ ܚܬܢܐ ܗܬܡܢ ܒܚܝܐ ܝܠܗ ܓܘ ܚܕܐ ܕܘܟܬܐ ܐܚܪܬܐ. ܘܐܗܐ ܚܬܢܐ ܢܝܚܐ ܢܝܚܐ ܕܘܠܗ ܒܬ ܒܥܐ ܐܬܐ ܘܒܬ ܐܬܐ ܘܒܬ ܐܙܠ ܗܝ ܕܘܟܬܐ ܕܩܕ ܝܠܗ ܟܠܘ ܘܡܘܕܝ ܝܠܗ ܫܡܗ، ܘܐܒܗ̈ܬܐ ܕܟܠܘ، ܘܐܗܐ ܚܬܢܐ ܒܬ ܐܙܠ ܬܡܐ. ܘܒܚܙܝܐ ܝܘܚ ܩܕ ܓܘ ܕܐܗܐ ܗܩܝܬ، ܓܘ ܚܕ ܥܕܢܐ ܓܘ ܒܠܝܠܐ، ܥܕܢܐ ܕܐܗܐ ܚܬܢܐ ܒܪܚܫܐ ܝܠܗ ܓܘ ܒܝܬ ܟܠܘ، ܝܢ ܒܝܬܐ ܕܒܒܐ ܕܟܠܘ ܬܢܚ، ܟܡܐ ܦܪ̈ܨܘܦܐ ܡܢܗ ܡܘܕܝ ܝܠܗ ܒܬ ܐܬܝ ܒܬܪܗ ܒܬܪܗ، ܩܕ ܬܢܝ ܚܬܢܐ ܕܘܠܗ ܒܐܬܝܐ، ܘܟܠܗ ܗܘܝ ܚܐܨܪ ܒܘܬ ܐܗܐ ܚܬܢܐ ܐܕܝܐ ܒܐܬܝܐ ܝܠܗ ܩܕ ܐܗܐ ܟܠܘ ܕܩܕ ܦܪܝܫܐ ܝܠܗ ܓܒܪ. ܘܒܚܙܝܐ ܝܘܚ ܓܘ ܕܐܢܝ ܐܢܫ̈ܐ ܕܩܕ ܒܬܪܗ ܒܬܪܗ ܒܪܚܫܐ ܝܢܐ، ܗܡܙܡܢ ܕܐܠܗܐ ܗܡܙܘܡܐ ܝܠܗ ܒܘܬ 10 ܕܐܢܝ ܒܢܬ̈ܐ. ܘܐܢܝ 10 ܒܢܬ̈ܐ ܡܕܡܘܝܐ ܝܠܗ ܥܠ ܡܘ؟ ܡܠܟܘܬܐ ܕ kingdom of heaven، ܡܠܟܘܬܐ ܕܫܡܝܐ. ܐܢܝ ܝܢܐ 10 ܕܐܢܝ ܒܢܬ̈ܐ ܒܬܘܠ̈ܐ، ܐܢܝ ܕܩܕ ܠܐ ܝܢܐ ܓܒܝܪ̈ܐ، ܘܝܢܐ ܓܗܝܠ، ܘܡܢܝܗܝ ܒܢܐ ܠܗ، ܡܢܝܗܝ ܡܘܕܝ ܝܠܗ ܠܘܒܠܢܐ ܚܕܟܡܐ ܠܡܦܝܪ̈ܐ، ܝܢ ܚܕܟܡܐ ܫܪܝܬܐ ܗܝ، ܘܓܘ ܕܗܝ ܥܕܢܐ ܠܝܬ ܗܘܐ ܐܗܐ ܬܠܝܦܘܢ ܕܫܬ ܠܗ flashlight ܠܝܐ، ܗܕܟܐ ܡܢܕܝܢ̈ܐ ܠܝܬ ܗܘܐ، battery ܠܝܬ ܗܘܐ ܓܘ ܕܗܝ ܥܕܢܐ. ܫܪܝܬܐ ܒܚܙܝܐ ܝܬܘܢ ܓܘ ܕܐܗܐ ܫܟܠܐ، ܐܝܢܐ ܒܡܫܚܐ، ܚܕ ܡܐܢܐ ܝܠܗ ܓܘܗ ܡܫܚܐ ܟܐ ܕܪܝ ܗܘܐ، ܚܕ ܕܣܡܠ، ܚܕ ܓܘܠܐ ܟܐ ܡܬܝ ܗܘܐ، ܘܐܗܐ ܡܫܚܐ ܥܕܢ ܡܠܝ ܗܘܐ ܠܗ ܐܗܐ ܪܫܐ ܕܐܗܐ ܡܐܢܐ ܒܬ ܠܝ ܗܘܐ. ܘܟܠ ܐܢܝ ܒܣܦܪܐ ܝܢܐ ܥܠ ܕܐܗܐ ܚܬܢܐ ܩܕ ܐܬܐ. ܘܡܪܐ ܡܢ ܡܘܕܝ ܝܠܗ ܡܢ ܚܬܢܐ ܒܬ ܐܙܠܝ ܥܠ ܒܝܬܐ ܕܟܠܘ ܝܢ ܒܝܬܐ ܕܒܒܐ ܕܟܠܘ، ܐܝ ܕܘܟܬܐ ܕܩܕ ܐܪܚܘܬܐ ܐܝܬܢ. ܓܘ ܕܐܗܐ ܩܕ ܒܚܙܝܐ ܝܘܚ ܐܢܝ 10 ܒܢܬ̈ܐ، ܟܠ ܡܘܕܝ ܝܠܗ ܒܫܩܠܐ ܝܢܐ 10 ܕܐܢܝ ܠܡܦܝܕ̈ܐ ܒܐܝܕܗ، ܘܒܪܚܫܐ ܝܢܐ ܒܣܦܪܐ ܝܢܐ ܥܠ ܚܬܢܐ ܩܕ ܐܬܐ. ܒܕܡܝܐ ܝܠܗ ܚܬܢܐ ܡܢ ܚܕܐ ܐܘܪܚܐ ܐܚܪܬܐ ܒܐܬܝܐ ܝܠܗ. ܘܒܚܙܝܐ ܝܘܚ ܚܕ ܡܢܕܝ ܐܚܪܢܐ ܓܘ ܕܐܗܐ ܗܩܝܬ ܩܕ ܐܬܝܬܐ ܕܚܬܢܐ ܥܘܪܩܠ ܠܗ. ܓܘ ܕܐܗܐ ܕܪܐ ܐܬܝܬܐ ܕܟܠܘ ܟܐ ܥܪܩܠ ܠܗ، ܣܒܒ ܒܝܕܥܝܐ ܝܬܘܢ ܐܚܪܢܐ ܚܕܟܐ ܝܩܘܪܬܐ ܝܠܗ ܫܘܠܐ. ܪܒܐ ܫܘܠܢ̈ܐ ܓܪܘܕܐ. ܐܝܢܐ ܓܘ ܕܗܝ ܕܪܐ ܒܚܫܒܢ ܚܬܢܐ ܟܐ ܥܪܩܠ ܗܘܐ. ܐܢܐ ܩܐ ܝܠܝ ܒܬ ܡܠܦܢ ܝܘܡܐ ܓܘܪܐ ܓܪ ܕܪܢܓ ܐܙܠ ܚܠܝܠܐ. ܡܬܝ 25:5، ܓܘ ܕܐܗܐ ܓܪܓܐ ܕ5 ܗܡܙܡܢ ܕܐܠܗܐ ܩܐ ܕܝܢ ܒܐܡܪܐ ܝܠܗ ܟܕ ܥܘܪܩܠ ܠܗ ܚܬܢܐ، ܣܒܒ ܒܝܕܥܝܐ ܝܘܚ ܥܪܩܐ، ܚܬܢܐ ܥܘܪܩܠ ܠܗ. ܘܒܚܙܝܐ ܝܘܚ ܐܢܝ ܒܢܬ̈ܐ ܒܣܦܪܐ ܝܢܐ ܥܠܗ ܒܝܗ ܒܠܡܦܝܕܐ ܒܠܝܠܐ ܝܠܗ، ܘܒܚܙܝܐ ܝܘܚ ܓܘ ܓܪܓܐ ܕ8 ܐܢܝ ܠܡܦܝܕܐ ܒܩܝܕܐ ܝܢܐ، ܒܠܝܐ ܝܢܐ، ܐܝܢܐ ܓܘ ܓܪܓܐ ܕ8 ܗܡܙܡܢ ܕܐܠܗܐ ܩܐ ܕܝܢ ܒܐܡܪܐ ܝܠܗ ܓܡܥ ܠܗܘܢ ܐܢܝ ܠܡܦܝܕܐ. ܐܢܝ ܒܬܪ ܕܒܐܝܕܗ ܓܡܥ ܠܗܘܢ، ܣܒܒ ܐܚܪܢܐ ܥܕܢܐ ܪܒܐ ܥܒܝܪܬܐ ܝܠܗ ܘܚܬܢܐ ܥܘܪܩܠ ܠܗ. ܘܒܚܙܝܐ ܝܘܚ ܩܕ ܚܕ ܡܢܕܝ ܐܚܪܢܐ ܒܘܬ ܕܐܗܐ ܚܠܘܠܐ، ܐܢܝ ܒܢܬ̈ܐ ܕܝܬܝܒܐ ܝܢܐ ܡܘܕܝ ܝܠܗ ܘܗܡܙܘܡܐ ܝܢܐ. ܐܕܝܐ ܠܐ ܝܘܚ ܒܝܕܥܝܐ ܐܢܝ ܒܘܬ ܡܘ ܗܡܙܘܡܐ ܝܢܐ. ܒܠܟܐ ܕܗܡܙܘܡܐ ܝܢܐ ܒܘܬ ܚܬܢܐ، ܒܠܟܐ ܕܗܡܙܘܡܐ ܝܢܐ ܒܘܬ ܙܘܙ̈ܐ، ܒܠܟܐ ܕܗܡܙܘܡܐ ܝܢܐ ܒܘܬ ܟܠܣܟܘ، ܒܘܬ ܕܘܠܬܐ، ܒܠܟܐ ܒܘܬ ܚܡܬܐ، ܚܡܝܢܐ، ܒܠܟܐ ܕܗܡܙܘܡܐ ܝܢܐ ܒܘܬ ܓܘܪܐ ܫܦܝܪܐ ܓܘ ܗܡܙܡܢ ܕܐܠܗܐ، ܡܘܓܪܐ ܟܐ ܗܘܐ ܓܘܪܐ ܕܗܝܡܢܘܬܐ ܝܢ ܡܘܓܪܐ، ܐܝܢܐ ܠܐ ܝܘܚ ܒܝܕܥܝܐ ܡܘ. ܐܚܪܢܐ ܓܫܘܩܐ ܐܚܪܢܐ ܡܢ ܒܬܪ ܚܕܟܡܐ ܗܡܙܡܬܐ ܐܚܪܢܐ ܟܡܐ ܒܗܡܙܡܬ. ܫܪܫܘܝܐ ܝܢܐ ܘܟܠܗ ܒܐܡܪܐ ܓܘ ܓܪܓܐ ܕ5، ܒܐܡܪܐ ܟܠܗ ܕܡܟ ܠܗܘܢ. All of them. ܠܐ ܚܡܫܐ ܗܘܢܢ̈ܐ ܝܢ ܚܡܫܐ ܢܙܢ̈ܐ. ܟܠܗ ܕܡܟ ܠܗܘܢ. ܣܒܒ ܒܣܦܪܐ ܗܘܘ ܥܠ ܚܬܢܐ ܘܚܬܢܐ ܡܘܪܩܠ ܠܗ. ܘܡܢ ܢܓܣܬܢ ܓܘ ܓܪܓܐ ܕ6 ܒܩܪܝܐ ܝܘܚ، ܒܦܠܓܐ ܕܠܝܠܐ، ܣܥܬ 12. ܣܥܬ 12. ܦܠܓܐ ܕܠܝܠܐ، ܗܘܐ ܠܗ ܩܐ ܒܟܬܐ، ܗܐ ܚܬܢܐ ܒܐܬܝܐ ܝܠܗ. ܦܠܘܛܘܢ ܠܐܘܪܚܐ، ܗܝܓܗ ܩܝܡ ܠܗܘܢ ܟܠ ܐܢܝ ܒܬܘܠܝܬ̈ܐ ܘܬܘܪܨ ܠܗܘܢ ܠܡܦܝܕܐ. ܫܡܥ ܠܗܘܢ ܟܠܗ، ܟܠܗ ܬܡܐ ܝܢܐ، ܘܐܡܪܐ ܩܠܐ ܐܬܐ ܠܗ. ܘܐܝܢܐ ܒܝܕܥܝܐ ܝܘܚ ܚܕ ܡܢܕܝ ܩܕ ܐܢܝ ܒܢܬ̈ܐ ܚܡܫܐ ܡܢܝܗܝ ܗܡܙܡܢ ܕܐܠܗܐ ܒܐܡܪܐ ܢܙܢ̈ܐ ܝܢܐ ܘܚܡܫܐ ܡܢܝܗܝ ܗܘܢܢ̈ܐ ܝܢܐ. ܘܠܐ ܡܢܫܚ ܐܢܝ ܒܢܬ̈ܐ ܝܢܐ ܢܝܫܢܩܐ ܕܡܘ؟ ܡܠܟܘܬܐ ܕܫܡܝܐ. ܐܝܢܐ ܒܕܡܝܐ ܝܠܗ ܐܢܝ ܗܘܢܢ̈ܐ ܚܕܟܡܐ ܡܫܚܐ ܙܘܕܐ ܝܢ ܡܘܝܐ ܗܘܐ ܝܢ ܡܥܢܝܐ ܒܘܫ ܓܘܪܐ ܗܘܐ ܝܢ ܚܕ ܓܘܪܐ ܡܫܚܐ ܚܘܡܝܐ ܗܘܐ، ܩܕ ܥܕܢܬܐ ܕܩܠܐ ܫܡܥ ܠܗܘܢ ܐܢܝ ܗܘܢܢ̈ܐ ܩܝܡ ܠܗܘܢ ܘܫܘܪܐ ܠܗܘܢ ܠܡܦܝܕܐ ܙܪܘܙܐ، ܬܪܘܨܐ، ܒܠܟܐ ܕܪܝܫܐ ܕܐܗܐ ܕܣܡܠ ܚܕܟܐ ܗܕܟܐ ܬܘܡܙ ܠܗܘܢ، ܢܝܚܐ ܢܝܚܐ ܡܘܪܝܚ ܠܗܘܢ، ܟܕ ܥܡܨ ܒܘܫ ܒܪܐ ܝܗܒܠ، ܣܒܒ ܒܠܝܠܐ ܝܠܗ، ܠܐ ܡܨܝ ܐܢܝ ܒܢܬ̈ܐ ܓܘ ܚܫܟܐ ܐܘܪܚܐ ܐܙܠܝ. ܘܝܫܘܩܐ ܝܘܚ ܩܕ ܚܡܫܐ ܢܙܢ̈ܐ، ܐܢܝ ܠܝܬ ܗܘܐ ܠܗܘܢ ܡܫܚܐ ܙܘܕܐ. ܘܝܫܘܩܐ ܝܘܚ ܫܥܝܐ ܟܡܐ ܠܗ، ܘܐܕܝܐ ܦܝܫܐ ܝܢܐ ܡܬܠ، ܡܘ ܥܒܕܝ؟ ܒܩܘܪܐ ܝܢܐ ܡܢ ܕܐܢܝ ܗܘܢܢ̈ܐ، ܒܣܡܐ ܠܘܟܘܢ، ܚܕܟܐ ܕܩܐ ܕܝܢ ܗܒܠܘܢ ܐܚܪܢܐ. ܐܡܝܪܗܘܢ ܠܐ ܡܨܚ ܝܗܒܚ، ܣܒܒ ܒܠܟܐ ܕܩܐ ܕܝܢ ܕܠܐ ܡܛܐ. ܚܘܫܘܢ ܙܒܢܘܢ. ܘܒܚܙܝܐ ܝܘܚ ܚܬܢܐ ܐܬܐ ܠܗ، ܥܕܢܐ ܕܐܢܝ ܚܡܫܐ ܢܙܢ̈ܐ ܚܝܫܐ ܝܢܐ ܙܒܢܝ ܡܫܚܐ ܛܥܘܝܐ، ܣܥܬ 12 ܒܠܝܠܐ، 7-11 ܕܠܝܬ ܬܡܐ ܩܕ ܗܘܝܐ ܦܬܝܚܬܐ ܗܠ ܩܕܡܬܐ. ܛܥܘܝܐ ܬܪܥܐ ܬܩܬܘܩܐ، ܓܘ ܕܐܗܐ ܥܘܡܪܐ، ܓܘ ܕܗܘ ܥܘܡܪܐ، ܓܘ ܕܐܗܐ ܩܫܐ، ܩܐ ܕܗܘ ܩܫܐ، ܡܫܚܐ ܗܒܠܘܢ ܠܢ، ܚܬܢܐ ܒܐܬܝܐ ܝܠܗ، ܘܐܢܝ ܚܡܫܐ ܗܘܢܢ̈ܐ ܒܢܬ̈ܐ ܡܢܗ ܒܬܪ ܒܬܪ ܥܒܪܐ ܝܢܐ ܓܘ ܒܝܬܐ ܕܐܪܚܘܬܐ، ܒܠܟܐ ܕܗܘܐ ܗܘܝܐ ܒܝܬܐ ܕܒܒܐ، ܝܢ ܒܝܬܐ ܕܟܠܘ، ܠܐ ܝܘܚ ܒܝܕܥܝܐ. ܘܝܫܘܩܐ ܝܘܚ ܚܕ ܡܢܕܝ ܐܢܢܩܝܐ ܩܘܘܡܐ ܝܠܗ، ܬܪܥܐ ܦܝܫܐ ܝܠܗ ܟܝܡܐ. ܘܥܕܢܐ ܬܪܥܐ ܦܝܫܐ ܝܠܗ ܟܝܡܐ، ܬܙܐ ܚܠܘܠܐ ܫܪܘܝܐ ܝܠܗ. ܥܕܢܐ ܚܠܘܠܐ ܫܪܘܝܐ ܝܠܗ، ܒܚܙܝܐ ܝܘܚ ܩܕ ܐܚܪܢܐ ܥܕܢܐ ܕܚܫܬܐ ܒܬܪ ܚܬܢܐ ܠܝܬ، ܐܚܪܢܐ ܥܕܢܐ ܕpreparation ܠܝܬ. ܐܕܝܐ ܝܠܗ ܥܕܢܐ ܕܐܪܚܘܬܐ. ܘܐܢܝ ܒܢܬ̈ܐ ܒܐܬܝܐ ܝܢܐ ܟܣܠܗ ܥܠ ܕܗܘ ܒܝܬܐ، ܡܫܟܘܚܐ ܝܢܐ، ܬܪܥܐ ܬܩܬܘܩܐ ܝܢܐ، ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ ܐܠܗ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܓܪܓܐ 12، ܕܠܐ ܝܕܥܢܘܟܘܢ. ܥܒܘܕܘܢ ܫܗܪܬܐ ܗܕܟܐ ܣܒܒ ܠܐ ܝܕܥܝܬܘܢ ܠܝܘܡܐ ܘܠܣܥܬ ܕܐܬܝܬܐ ܕܒܪܘܢܐ ܕܐܠܗܐ. ܘܐܗܐ ܩܕ ܩܪܝܐ ܠܢ ܚܕܐ ܓܗܐ ܘܐܕܝܐ ܐܢܐ ܚܕܟܐ ܩܕܝܡܐܝܬ ܩܐ ܕܝܘܟܘܢ ܐܡܪܝ ܡܘܕܝ ܩܘܡ ܠܗ، ܐܝܢܐ ܐܕܝܐ ܓܪܓ ܐܙܠܚ ܛܒܚ ܒܬܪ ܕܐܢܝ ܣܪ̈ܐ ܪ̈ܘܚܢܝܐ، the secrets of the kingdom of God. ܡܘ ܝܢܐ ܓܘ ܕܐܗܐ ܚܩܝܬ؟ ܗܘ ܡܢܕܝ ܩܕܡܝܐ ܓܪܓ ܒܘܬ ܕܝܗ ܗܡܙܡܚ ܝܠܗ ܚܬܢܐ. ܚܬܢܐ ܠܐ ܒܟܘ ܫܟܘܬܐ ܝܠܗ ܡܪܢ ܝܫܘܥ ܡܫܝܚܐ. ܘܒܐܡܪܐ ܓܪܓܐ ܕ1، ܦܠܝܛ ܠܗܘܢ ܐܘܪܚܐ ܕܚܬܢܐ. ܘܐܗܐ ܚܬܢܐ ܝܠܗ ܡܪܢ ܝܫܘܥ ܡܫܝܚܐ. ܘܐܝܬܠܢ ܪܒܐ ܣܒܘܕܝܬ̈ܐ ܓܘ ܗܡܙܡܢ ܕܐܠܗܐ، ܣܒܒ ܡܫܝܚܐ ܝܠܗ ܫܟܠܐ ܕܡܫܝܚܐ، ܘܥܕܬܐ ܝܠܗ ܫܟܠܐ ܕܡܘ؟ ܟܠܘ. ܐܝ ܕܐܬܐ ܠܗ ܓܒܪ، ܐܝ ܕܐܬܐ ܠܗ ܕܠܒܠ ܠܗ. ܒܣ ܐܗܐ ܚܬܢܐ، ܣܒܒ ܗܡܙܡܢ ܕܐܠܗܐ ܒܐܡܪܐ ܐܢܝ ܒܢܬ̈ܐ ܝܢܐ ܢܝܫܢܩܐ ܕܡܠܟܘܬܐ ܕܐܠܗܐ، ܡܠܟܘܬܐ ܕܫܡܝܐ. ܚܬܢܐ ܝܠܗ ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ. ܘܕܗܝ ܒܪܬܐ ܕܒܥܝ ܓܒܪ ܝܠܗ ܢܝܫܢܩܐ ܕܥܕܬܐ. ܥܕܬܐ ܠܐ ܥܕܬܐ ܕܝܢ ܝܢ ܥܕܬܐ ܕܐܘܐ. ܥܕܬܐ ܝܠܗ ܗܝ ܥܕܬܐ ܕܗܘ ܡܢ ܩܕܡ ܒܢܝܬܐ ܕܥܠܡܐ. ܚܕ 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 ܓܘܒܝܐ ܝܠܗ، ܦܪܝܫܐ ܝܠܗ، ܘܟܬܝܒܐ ܝܠܗ ܫܡܗ ܓܘ ܕܦܬܪܐ ܕܚܝ̈ܐ، ܓܘ ܕܗܘ ܟܬܒܐ ܕܚܝ̈ܐ. ܘܚܕ ܚܕ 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 ܡܢܗ ܒܥܒܪܐ ܝܢܐ ܓܘ ܕܐܗܐ ܒܝܬܐ ܕܙܘܝܚܐ. ܐܚܢܢ ܒܝܕܥܝܐ ܝܘܚ ܩܕ ܚܬܢܐ ܝܠܗ ܡܫܝܚܐ. ܘܒܝܕܥܝܐ ܝܘܚ ܩܕ ܐܬܝܬܐ ܕܚܬܢܐ ܝܠܗ ܗܘ ܝܘܡܐ ܕܗܘ ܒܬ ܐܬܐ ܩܐ ܕܝܢܬܐ ܕܐܪܥܐ. ܐܝܢܐ ܐܝܡܢ ܚܬܢܐ ܒܬ ܐܬܐ ܩܐ ܕܝܝ ܘܩܐ ܕܝܘܟ؟ ܬܪܝ ܐܘܪ̈ܚܬܐ ܐܝܬܠܗ. ܝܢ ܐܚܢܢ ܥܝܢܢ ܒܬ ܓܡܥܚ ܠܗܘܢ ܡܢ ܕܐܗܐ ܕܘܢܝܐ، ܝܢ ܗܘ ܝܘܡܐ ܕܡܝܬ ܠܢ، ܝܢ ܬܢܚ ܕܡܟ ܠܢ، ܝܢ ܗܘ ܝܘܡܐ ܕܗܘ ܐܬܐ. ܣܒܒ ܚܕܟܡܐ ܡܢܢ ܒܬ ܗܘܐ ܚܝ̈ܐ ܥܕܢܐ ܡܫܝܚܐ ܕܥܪ. ܣܒܒ 1 ܩܘܪ̈ܢܬܝܐ ܩܦܠܐܘܢ 15، ܓܪܓܐ ܕ51، 1 Corinthians 15:51، ܒܐܡܪܐ ܝܠܗ ܟܠܢ ܠܐ ܕܡܟܚ، ܐܝܢܐ ܟܠܢ ܒܬ ܦܝܫܚ ܡܘܚܠܦܐ، ܝܥܢܝ ܫܘܚܠܦܐ. ܝܥܢܝ ܓܘ ܥܕܢܐ ܕܐܬܝܬܐ ܕܡܫܝܚܐ ܒܬ ܗܘܝܐ ܟܡܐ، ܒܬ ܗܘܝܐ ܩܕ ܪܒܐ ܐܢܫ̈ܐ ܗܡܢܢ̈ܐ ܠܐ ܝܢܐ ܡܝ̈ܬܐ، ܠܐ ܝܢܐ ܕܡܝܟܐ. ܐܝܢܐ ܗܪ ܒܕܗܝ ܥܕܢܬܐ ܒܬ ܫܚܠܦܝ. ܩܕܡܬܐ ܐܢܝ ܡܝ̈ܬܐ ܒܬ ܩܝܡܝ، ܒܬ ܫܚܠܦܝ ܦܓܪܐ ܚܕܬܐ، ܘܚܪܬܐ ܐܢܝ ܕܩܕ ܝܢܐ ܥܠ ܦܬܐ ܕܐܪܥܐ ܒܬ ܫܚܠܦܝ ܦܓܪܐ ܥܠ ܕܗܘ ܦܓܪܐ ܠܐ ܚܪܒܢܐ ܕܩܕ ܐܠܗܐ ܒܝܗܒܠ ܠܗ ܩܐ ܕܝܢ. ܒܣ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܐܬܝܬܐ ܕܐܗܐ ܚܬܢܐ ܩܐ ܕܝܢ، ܩܕ ܝܘܚ ܓܘ ܕܐܗܐ ܥܘܡܪܐ، ܓܘ ܕܐܗܐ ܥܕܬܐ، ܩܐ ܕܐܢܝ ܕܩܕ ܒܫܡܥܐ ܝܢܐ ܥܠ ܦܪܣ ܚܙܘܐ ܝܢ ܥܠ internet ܕܥܕܬܐ. ܐܬܝܬܐ ܕܡܫܝܚܐ، ܝܢ ܒܬ ܩܕ ܚܙܚ ܠܗ ܗܘ ܝܘܡܐ ܕܥܝܢܢ ܓܡܥܚ ܠܗܘܢ ܡܢ ܕܐܗܐ ܕܘܢܝܐ، ܝܢ ܥܕܢܐ ܗܘ ܐܬܐ ܩܐ ܕܝܢܬܐ ܕܐܗܐ ܐܪܥܐ ܘܐܚܢܢ ܝܘܚ ܚܝ̈ܐ ܒܬ ܚܙܚ ܠܗ. ܐܝܢܐ ܚܛܪܓܡ ܥܒܕܢܘܟܘܢ، we will meet the Lord. ܠܐ ܡܨܚ ܡܢ ܚܘܬܗ ܥܪܩܚ. ܠܐ ܡܨܚ. ܠܐ ܡܨܚ ܓܢܢ ܛܫܚ ܠܗ. ܐܢܐ ܣܒܘܢܝ ܚܕܟܡܐ ܚܩܝܬ̈ܐ ܩܪܝܢ ܟܬܢ̈ܐ، ܥܕܢܬܐ ܕܐܘܪܘܣܢܝ̈ܐ ܒܐܬܝܐ ܝܢܐ ܓܘ ܦܠܫܐ، ܘܒܥܒܪܐ ܝܢܐ ܓܘ ܡܬܐ، ܐܡܪܐ ܓܢܗ ܛܘܫܝܐ ܗܘܐ ܚܘܬ ܬܝܢܐ، ܩܕ ܠܐ ܩܝܬܝ ܡܫܟܚܝ ܠܗ، ܘܐܡܪܐ ܐܬܐ ܠܗܘܢ ܒܣܝܦܐ ܡܚܝ ܠܗܘܢ، ܐܝܢܐ ܠܐ ܩܬ ܠܗ ܥܠܝ ܘܚܫ ܠܗܘܢ ܘܠܐ ܡܘܫܟܚ ܠܗܘܢ ܩܬܗ. ܠܐ ܡܨܝܬ ܓܢܘܟ ܛܫܬ ܠܗ ܡܢ ܐܬܝܬܐ ܕܡܫܝܚܐ. ܗܝܟ ܐܢܫܐ. ܟܠܢ ܦܬܐ ܦܬܐ ܒܬ ܚܙܚ ܩܬܗ. ܝܢ ܐܢܝ ܕܡܘܢܝܚܐ ܝܢܐ ܒܬ ܩܝܡܝ، ܝܢ ܐܚܢܢ ܚܝܐ ܝܘܚ ܒܬ ܚܙܚ ܩܬܗ ܦܬܐ ܦܬܐ. ܒܣ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܩܐ ܟܠ ܚܕ ܡܢܢ. ܘܐܢ ܐܙܠܚ ܡܘܕܝ ܝܠܗ ܓܘ ܟܬܒܐ ܕܓܠܝܢܐ، Revelation 21. ܓܠܝܢܐ ܩܦܠܐܘܢ 21، ܐܢ ܐܝܬܠܘܟܘܢ ܗܡܙܡܢ ܕܐܠܗܐ، ܐܢ ܒܣܡܐ ܠܘܟܘܢ ܦܬܘܚܘܢ ܥܡܝ، Revelation chapter 21. ܓܠܝܢܐ ܩܦܠܐܘܢ 21 ܓܪܓܐ ܕ9. ܗܡܙܡܢ ܕܐܠܗܐ ܒܐܡܪܐ: ܘܐܬܐ ܠܗ ܟܣܠܝ ܚܕ ܡܢ ܐܢܝ ܫܒܥܐ ܡܠܟ̈ܐ، ܐܗܐ ܝܠܗ ܝܘܚܢܢ ܩܕ ܗܡܙܘܡܐ ܝܠܗ، ܘܐܢܝ ܫܒܥܐ ܡܠܐܟ̈ܐ ܡܚܠܝܬܐ. ܐܬܐ ܠܗ ܟܣܠܝ ܚܕ ܡܢ ܕܐܢܝ ܫܒܥܐ ܡܠܐܟ̈ܐ، ܘܐܡܪܐ ܗܘܡܙܡ ܠܗ ܥܡܝ ܟܕ ܒܐܡܪܐ، ܡܠܐܟܐ ܡܢ ܝܘܚܢܢ، ܚܙܝܡܘܢ ܡܘ ܒܐܡܪܐ: ܬܐ ܒܬ ܡܚܙܢ ܐܠܘܟ ܟܠܬܐ ܕܒܟܬܐ ܕܦܐܪܐ. ܐܗܐ ܒܟܬܐ ܕܦܐܪܐ ܡܢܝ ܝܠܗ؟ ܥܕܬܐ. ܡܢܝ ܝܠܗ ܦܐܪܐ؟ ܡܫܝܚܐ. ܘܗܝ ܕܘܟܐ ܩܕ ܡܫܝܚܐ ܡܚܙܘܝܐ ܝܠܗ ܩܐ ܕܝܢ، ܐܗܐ ܟܠܬܐ ܓܠܗ ܦܝܫܢܐ ܚܘܠܠܗ ܒܝܕ ܕܡܐ ܕܡܪܢ ܝܫܘܥ ܡܫܝܚܐ، ܚܘܪܐ ܒܠܒܘܣܐ. ܐܢܝ ܕܥܒܝܪܗܘܢ in final tribulation ܘܡܢ ܓܘܗ ܦܠܝܛ ܠܗܘܢ. ܐܗܐ ܝܠܗ ܟܠܬܐ ܕܡܪܢ ܝܫܘܥ ܡܫܝܚܐ، ܘܦܐܪܐ ܝܠܗ ܡܫܝܚܐ، ܗܘ ܕܒܬ ܓܒܪ ܩܐ ܥܕܬܐ. ܒܣ bridegroom، ܚܬܢܐ ܝܠܗ ܡܫܝܚܐ. ܗܘ ܡܢܕܝ ܬܪܝ، ܡܢܝ ܝܢܐ ܐܢܝ 10 ܒܬܘܠ̈ܐ؟ ܐܝܬ ܗܘܐ ܚܡܫܐ ܢܙܢ̈ܐ ܘܚܡܫܐ ܗܘܢܢ̈ܐ. ܥܕܢܐ ܒܩܪܝܐ ܝܘܚ ܗܡܙܡܢ ܕܐܠܗܐ ܓܘ ܬܫܥܝܬܐ، ܓܫܘܩܐ ܝܘܚ ܩܕ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܚܕ ܩܢܘܢܐ. ܐܢ ܐܚܢܢ، ܐܢ ܠܐ ܗܘܝ ܗܘܐ ܠܗܘܢ 10 ܐܢܫ̈ܐ ܘܙܘܕܐ، ܠܐ ܡܨܝ ܗܘܐ ܗܘܝ ܗܘܐ ܠܗܘܢ ܟܢܘܫܬܐ، synagogue. ܓܪܓ ܗܘܝ ܗܘܐ ܠܗܘܢ 10 ܘܙܘܕܐ، ܘܒܕܗܝ ܥܕܢܬܐ ܒܬ ܗܘܝ ܗܘܐ ܠܗܘܢ ܟܢܘܫܬܐ. ܘܒܚܙܝܐ ܝܘܚ ܐܠܗܐ ܕܝܢ ܓܘ ܗܡܙܡܢܗ، ܥܕܢܐ ܪܒܐ ܗܡܙܘܡܐ ܝܠܗ ܒܘܬ ܡܢܝܢܐ ܕ10، it's completeness, plan of God. ܘܒܬ ܡܕܘܥܐ ܝܠܗ ܩܐ ܕܝܢ ܩܕ ܐܢܝ 10 ܬܢܚ ܝܢܐ، ܘܓܢܗ ܒܐܡܪܐ، ܐܗܐ 10 ܒܢܬ̈ܐ ܝܢܐ ܢܝܫܢܩܐ ܕܡܠܟܘܬܐ ܕܡܘ؟ ܡܠܟܘܬܐ ܕܫܡܝܐ، kingdom of heaven. ܘܐܚܢܢ ܥܕܢܐ ܬܚܡܘܢܐ ܝܘܚ، ܒܚܙܝܐ ܝܘܚ ܩܕ ܐܢܝ 10 ܝܢܐ ܒܣ congregation، ܐܢܝ ܕܩܕ ܒܐܬܝܐ ܝܢܐ ܓܘ ܥܕܬܐ، ܐܢܝ ܕܩܕ ܫܡܗ ܝܠܗ ܟܪܣܛܝܢܐ، ܐܢܝ ܕܩܕ 10 ܬܢܚ ܒܢܬ̈ܐ ܝܢܐ. ܐܝܢܐ ܓܘ ܕܐܢܝ 10 ܐܝܬܢ ܚܕܟܡܐ ܡܢܗ ܗܘܢܢ̈ܐ ܘܚܕܟܡܐ ܡܢܗ ܢܙܢ̈ܐ، ܠܐ ܡܢܫܚ. ܒܣ ܐܢܝ 10 ܐܢܐ ܒܚܫܒܢ ܝܢܐ ܫܟܠܐ ܕܐܢܝ ܕܩܕ ܫܡܝܥܐ ܝܢܐ ܐܘܢܓܠܝܘܢ. ܫܟܠܐ ܕܐܢܝ ܕܩܕ ܬܢܚ ܒܠܟܐ profess ܥܒܕܐ ܝܢܐ ܩܕ they are believers. ܐܢܝ 10 represents all those ܩܕ ܡܚܙܘܝܐ ܝܢܐ interest ܓܘ ܡܫܝܚܐ، ܓܘ ܐܬܝܬܗ. They're interested. ܐܢܝ 10 ܒܠܟܐ ܕܗܘܝ ܫܟܠܐ ܕܥܕܬܐ، ܟܠ ܐܢܫܐ ܕܒܐܬܝܐ ܝܠܗ ܥܕܬܐ، ܠܐ ܒܬܦܘܬ. ܘܒܠܟܐ ܐܢܝ ܕܩܕ ܡܚܙܘܝܐ ܝܢܐ ܚܕܟܡܐ interest، ܒܥܘܬܐ ܕܝܠܦܝ، ܚܙܝ ܡܘܓܪܐ ܡܫܝܚܐ ܒܬ ܐܬܐ، ܐܝܡܢ ܒܬ ܐܬܐ، ܩܐ ܡܢܝ ܒܬ ܐܬܐ، ܘܪܒܐ ܗܓܬܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܓܘ ܕܐܢܝ 10، ܩܕ ܬܢܚ ܫܟܠܐ ܕܥܕܬܐ ܝܠܗ ܟܠܢܝܬܐ، ܐܝܢܐ ܐܝܬ ܚܕܟܡܐ ܡܢܗ ܩܕ ܝܢܐ ܢܙܢ̈ܐ ܘܚܕܟܡܐ ܡܢܗ ܩܕ ܝܢܐ ܗܘܢܢ̈ܐ. ܘܗܡܙܡܢ ܕܐܠܗܐ ܩܐ ܕܝܢ ܠܐ ܝܠܗ ܓܘ ܡܬܝ ܒܐܡܪܐ ܩܡܘܕܝ ܢܙܢ، ܩܡܘܕܝ ܗܘܢܢܐ. ܐܝܢܐ ܓܘ ܡܬܝ ܩܦܠܐܘܢ 7، ܓܘ ܟܪܘܙܘܬܐ ܕܥܠ ܛܘܪܐ، ܡܫܝܚܐ ܚܕ ܡܬܠܐ ܒܐܡܪܐ ܝܠܗ ܒܘܬ ܚܕ ܐܢܫܐ ܗܘܢܢܐ ܘܒܘܬ ܚܕ ܐܢܫܐ ܢܙܢ. Wise and a fool. ܘܐܝܬܢ ܦܘܪܫܘܢܝܐ ܥܠ ܐܢܝ ܩܐ ܕܐܢܝ ܬܪܝ. ܐܢ ܐܙܠܚ ܡܘܕܝ ܝܠܗ ܥܠ ܡܬܝ 7، ܩܦܠܐܘܢ 7 ܓܪܓܐ ܕ24، ܒܬ ܚܙܚ ܘܗܐ ܩܕ ܟܠܢ ܬܡ ܒܝܕܥܝܐ ܝܘܚ. ܗܕܟܐ ܟܠ ܕܫܡܥ ܠܐܢܝ ܗܡܙܡܢ̈ܝ ܘܥܒܕ ܠܗܘܢ، ܒܬ ܦܐܫ ܡܘܕܡܝܐ ܠܐܢܫܐ ܕܥܩܠܕܪ، ܗܘܢܢܐ، ܗܘ ܒܢܐ ܠܗ ܒܝܬܗ ܥܠ ܩܝܐ. ܨܠܐ ܠܗ ܡܛܪܐ، ܐܬܐ ܠܗܘܢ ܢܗܪ̈ܘܬܐ، ܡܚܐ ܠܗܘܢ ܦܘܚ̈ܐ، ܘܩܝܬ ܠܗܘܢ ܒܗܘ ܒܝܬܐ، ܘܠܐ ܢܦܠ ܠܗ. ܩܡܘܕܝ؟ ܣܒܒ ܫܘܬܐܣܐ ܝܗܘܐ ܥܠ ܩܝܐ ܘܡܘܬܒܐ ܝܗܘܐ ܥܠ ܩܝܐ. ܗܘܢܢܐ ܝܠܗ ܗܘ ܐܢܫܐ. ܓܘ ܕܐܗܐ ܕܪܐ ܐܢ ܒܥܝܚ ܒܝܬܐ ܙܒܢܚ، ܒܐܡܪܐ ܡܘܬܒܚ ܐܗܐ ܒܝܬܐ slab، ܝܥܢܝ ܥܠ ܩܝܐ. ܚܘܫܢ ܠܐ ܐܬܝܐ، ܣܒܒ ܚܘܬܗ ܒܣ ܡܘ ܒܩܒܡ، ܓܪܓ ܥܒܪܚ ܗܘܝ ܠܢ ܙܪܙܡܢ، ܠܐ؟ ܐܢ ܓܘ ܕܐܗܐ ܕܪܐ ܡܘܕ ܠܐ ܝܠܗ، ܐܝܢܐ ܓܘ ܕܗܝ ܕܪܐ ܒܝܬܐ ܐܠܩܝܐ ܪܒܐ ܣܘܕܢܐ ܝܠܗ. ܘܓܪܓܐ ܕ26، ܘܟܠ ܡܢ ܫܡܥ ܗܡܙܡܢܝ ܘܠܐ ܥܒܕ ܠܗܘܢ، ܒܬ ܦܐܫ ܡܘܕܡܝܐ ܠܐܢܫܐ ܣܟܠܐ، fool، ܢܙܢ، ܒܢܐ ܠܗ ܒܝܬܗ ܥܠ ܣܝܠܐ. ܘܨܠܐ ܠܗ ܡܛܪܐ ܘܐܬܐ ܠܗܘܢ ܢܗܪ̈ܘܬܐ ܡܚܐ ܠܗܘܢ ܦܘܚ̈ܐ ܘܩܝܬ ܠܗܘܢ ܒܗܘ ܒܝܬܐ، ܘܢܦܠ ܠܗ ܘܗܘܐ ܠܗ ܢܦܠܬܗ ܪܒܐ ܓܘܪܬܐ. ܡܢܝ ܝܠܗ ܗܘܢܢܐ؟ ܡܢܝ ܝܠܗ ܢܙܢ؟ ܐܢܝ ܒܢܬ̈ܐ ܚܡܫܐ ܗܘܢܢ̈ܐ، ܚܡܫܐ ܢܙܢ، ܡܢܝ ܝܢܐ؟ ܐܢܝ ܕܒܐܬܝܐ ܝܢܐ ܥܠ ܥܕܬܐ، ܐܝܢܐ ܡܢܝ ܝܢܐ ܦܘܪܫܘܢܝܐ ܕܐܢܝ ܬܪܝ ܕܣܬ̈ܐ؟ ܚܕܟܡܐ ܡܢܝܗܝ ܫܡܥܝܐ ܠܗܡܙܡܢ ܕܐܠܗܐ، ܚܕܟܡܐ ܡܢܝܗܝ ܠܐ ܫܡܥܝܐ ܠܗܡܙܡܢ ܕܐܠܗܐ، ܐܝܢܐ ܟܠܗ ܟܐ ܐܬܝ. ܚܕܟܡܐ ܡܢܝܗܝ ܥܕܢܐ ܫܡܥ ܠܗܘܢ، ܒܝܬܝܗܝ ܒܬ ܒܢܝ ܠܗ ܥܠ ܩܝܐ. ܚܕܟܡܐ ܡܢܝܗܝ ܥܕܢܐ ܫܡܥ ܠܗܘܢ، ܒܝܬܝܗܝ ܡܢܕܪܫ ܒܬ ܒܢܝ ܠܗ ܥܠ ܣܝܠܐ. ܒܣ ܦܘܪܫܘܢܝܐ ܕܐܪܠܝܓܐ ܕܐܢܝ ܬܪܝ. ܗܡܙܡܢ ܕܐܠܗܐ ܩܐ ܕܝܢ ܒܐܡܪܐ ܝܠܗ، ܠܐ ܟܠ ܕܒܣܦܘ̈ܬܗ ܬܢܐ ܡܪܢ ܡܪܢ ܒܬ ܥܒܪ ܓܘ ܡܠܟܘܬܝ. ܘܗܡܙܡܢ ܕܐܠܗܐ ܩܐ ܕܝܢ ܡܚܙܘܝܐ ܝܠܗ، ܪܒܐ ܐܝܬܢ ܓܘ ܕܐܗܐ ܕܘܢܝܐ ܩܕ ܐܝܬ ܠܗܘܢ ܐܣܟܝܡܐ ܕܐܠܗܘܬܐ. 2 Timothy 3:5، 2 ܛܝܡܬܐܘܣ ܩܦܠܐܘܢ 3 ܓܪܓܐ ܕ5، ܐܫܟܪܐ ܩܐ ܕܝܢ ܒܐܡܪܐ ܝܠܗ، ܐܝܬ ܠܗܘܢ ܐܣܟܝܡܐ ܕܕܟܠܬܐ ܕܐܠܗܐ، ܐܝܢܐ ܒܚܝܠܗ ܒܟܦܪܐ ܝܢܐ. They have a form of godliness, but denying the power of Christ. They deny it. ܒܕܡܝܐ ܝܢܐ ܠܗܡܢܢ̈ܐ، ܐܝܢܐ ܒܟܦܪܐ ܝܢܐ ܒܚܝܠܗ. ܘܥܠ ܒܠܘܟܘܢ ܝܠܗ، ܐܠܗܐ ܩܐ ܕܝܢ ܗܫܝܪܘܬܐ ܝܗܒܐ ܝܠܗ، ܣܛܢܐ ܒܬ ܐܬܐ ܡܐܟ ܡܘ، ܚܕ ܐܢܫܐ ܓܘܠܗ ܣܡܘܩܐ ܩܢܢ̈ܐ ܒܪܝܫܗ، ܠܐ، ܐܢ ܕܟܠ ܒܝܕܥܝܐ ܗܘܐ ܣܛܢܐ ܝܠܗ. ܒܬ ܐܬܐ ܡܐܟ ܡܘ، angel of light، ܡܠܐܟܐ ܕܒܗܪܐ. ܡܢ ܒܕܪ ܒܬ ܚܫܒܬ ܐܝ ܩܕܝܫܐ ܕܐܠܗܐ ܕܘܠܗ ܨܠܝܐ ܡܢ ܓܘ ܫܡܝܐ. ܐܝܢܐ ܡܢ ܓܘܝܗܝ، ܚܕ ܩܨܬ ܐܚܪܬܐ ܝܠܗ. ܕܐܒ̈ܐ ܚܦܘܛܐ، ܦܪܛܢܐ ܝܢܐ ܡܢ ܓܘܝܗܝ. So be careful. ܒܣ ܚܙܐ ܠܢ ܩܕ ܐܝܬܢ ܓܘ ܕܐܢܝ 10 ܕܐܢܝ ܒܢܬ̈ܐ. ܐܗܐ ܝܠܗ ܡܠܟܘܬܐ ܬܢܚ، kingdom of heaven، ܢܝܫܢܩܐ. ܐܢܝ ܕܩܕ ܒܫܡܐ ܒܐܬܝܐ ܝܢܐ ܘܒܥܒܪܐ ܝܢܐ ܓܘ ܥܕܬܐ. ܐܢܝ 10 ܐܢܐ ܒܚܫܒܢ ܢܝܫܢܩܐ ܕܐܢܝ ܕܩܕ ܟܠܗ ܒܣܦܘ̈ܬܢ ܒܐܡܪܐ ܝܘܚ ܝܘܚ ܟܪ̈ܣܛܝܢܐ ܝܢ ܗܡܢܢ̈ܐ. ܐܝܢܐ ܓܘ ܕܐܢܝ ܕܩܕ ܒܣܦܘ̈ܬܢ ܒܐܡܪܐ ܝܢܐ، ܐܝܬ ܗܘܢܢ̈ܐ ܘܐܝܬܢ ܢܙܢ̈ܐ. ܘܥܕܢܐ ܐܢܐ ܐܢܐ ܗܩܝܬ ܒܩܪܝܐ ܝܘܢ ܗܘܐ، ܓܘ ܫܟܠܝ ܩܕ ܐܢܝ ܒܢܬ̈ܐ ܡܢ ܩܕܡ ܚܬܢܐ ܐܬܝ ܪܒܐ ܒܕܡܝܐ ܝܢܐ ܠܐܘܕܠܐ. You cannot tell them apart. ܠܐ ܡܨܬ ܬܢܝܬ ܐܝܡܢܝ ܐܝܡܢܝ ܝܠܗ. ܗܠ ܡܢ ܩܕܡ ܐܬܝܬܐ ܕܚܬܢܐ. ܟܠ ܒܢܬ̈ܐ ܝܢܐ، ܗܝ؟ ܟܠ ܐܝܬ ܒܐܝܕܗ ܡܘ؟ ܠܡܦܝܕܐ، ܫܪܓܐ، ܒܕܡܝܐ ܝܢܐ ܠܐܘܕܠܐ. ܟܠ ܐܬܝܐ ܝܢܐ ܩܐ ܚܕ ܢܝܫܐ. ܟܠ ܐܬܝܐ ܝܢܐ ܚܠܡܬ ܥܒܕܝ. ܟܠ ܐܬܝܐ ܝܢܐ ܥܕܬܐ. ܟܠ ܐܬܝܐ ܝܢܐ ܩܕ ܐܙܠܝ ܒܬܪ ܚܬܢܐ، ܫܘܠܐ ܝܠܗ. They all came for the same purpose. ܟܠܗ ܒܐܡܪܐ ܕܡܟ ܠܗܘܢ. ܠܐ ܝܗܘܐ ܩܕ ܗܘܢܢ̈ܐ ܦܝܫ ܠܗܘܢ ܪ̈ܝܫܐ Starbucks ܒܫܬܝܐ ܗܘܘ، ܠܐ. ܟܠܗ ܕܡܟ ܠܗܘܢ. ܫܘܫܝܐ ܝܢܐ. ܟܠܗ ܒܣܦܪܐ ܝܢܐ ܥܠ ܚܬܢܐ. ܘܟܠܗ ܣܦܪ ܠܗܘܢ ܩܬܗ، ܗܠ ܚܪܬܐ، ܠܐ ܚܕ ܡܢܝܗܝ ܟܪ ܚܫ ܠܗ، ܐܡܪ ܒܒܐ، ܐܗܐ ܚܬܢܐ ܐܚܪܢܐ ܡܘ ܝܠܗ؟ ܕܘܠܗ ܩܐ ܕܝܢ ܚܘܡܝܐ ܠܐܟܐ 4 ܣܥܬ̈ܐ ܕܐ، ܐܗܐ ܡܢܕܝ ܟܐ ܗܘܝܐ، ܟܪ ܠܗܘܢ ܐܙܠܝ، ܠܐ، ܠܝܬ ܗܘܐ ܟܪܬܐ. ܟܠܗ ܦܝܫ ܠܗܘܢ. They are all interested in Christ. ܟܠܗ ܒܥܝܐ ܝܢܐ ܒܘܬ ܡܫܝܚܐ ܫܡܥܝ. ܟܠܗ ܐܬܝܐ ܝܢܐ ܚܠܡܬ ܥܒܕܝ ܩܬܗ. ܟܠܗ ܐܬܝܐ ܝܢܐ ܒܡܥܢܐ، ܟܠܗ ܐܝܬ ܠܗܘܢ ܡܥܢܐ ܕܝܗܒܐ ܡܫܚܐ ܘܕܒܪܐ ܒܠܝܠܐ. ܟܠܗ. ܘܟܠܗ ܒܕܡܟܐ ܝܢܐ ܣܒܒ ܒܣܦܪܐ ܝܢܐ ܐܠܗ، ܫܘܪܫܝܐ ܝܢܐ. ܘܒܚܙܝܐ ܝܘܚ ܩܕ ܓܘ ܓܪܓܐ ܕ6 ܝܠܗ ܩܕ ܢܓܣܬܢ ܚܕ ܩܠܐ ܒܐܬܝܐ ܝܠܗ. ܘܠܐܟܐ ܝܠܗ ܩܕ ܓܫܘܩܐ ܝܘܚ ܢܝܚܐ ܢܝܚܐ ܦܘܪܫܘܢܝܐ ܕܐܢܝ ܗܘܢܢ̈ܐ ܡܢ ܢܙܢ̈ܐ. ܡܢ ܩܕܡ ܕܐܗܐ ܗܝܟ ܐܢܫܐ ܠܐ ܡܨܐ ܬܢܝ ܗܘܐ ܐܝܡܢܝ ܗܘܢܢ̈ܐ ܝܠܗ، ܐܝܡܢܝ ܢܙܢ̈ܐ. ܘܐܚܢܢ ܠܐ ܡܨܚ ܩܝܡܚ ܬܢܚ ܐܝ ܐܢܫ̈ܐ ܠܐ ܝܗܘܐ ܝܬܝܒܐ ܝܢܐ ܫܡܝܐ ܒܬ ܐܙܠܝ، ܐܢܝ ܐܢܫ̈ܐ ܕܠܐ ܝܗܘܐ ܝܬܝܒܐ ܝܢܐ ܕܐܙܠܝ ܓܗܢܐ. ܠܐ ܡܨܚ. We cannot tell. ܗܝܟ ܐܢܫܐ ܠܐ ܡܨܐ ܬܢܐ. ܕܘܙ ܝܠܗ، ܐܠܗܐ ܒܐܡܪܐ ܠܐ ܕܝܢܝܬܘܢ، ܦܝܫܝܬܘܢ ܕܝܢܐ. ܫܘܠܐ ܕܥܕܬܐ، ܟܪܘܙܐ ܠܐ ܝܠܗ ܬܢܐ ܡܢܝ ܒܬ ܐܙܠ ܫܡܝܐ، ܡܢܝ ܠܐ ܐܙܠ ܫܡܝܐ. ܗܘ ܫܘܠܐ ܕܐܠܗܐ ܝܠܗ. ܘܐܚܢܢ ܒܚܙܝܐ ܝܘܚ ܗܠ ܕܘܝܡܐ ܕܩܠܐ ܫܝܦܘܪܐ ܠܐ ܐܬܐ ܠܗ، ܩܕ ܝܠܗ ܐܘܕܝ ܝܘܡܐ ܕܚܪܬܐ، ܝܘܡܐ ܕܕܝܢܬܐ، ܝܘܡܐ ܕܚܠܘܠܐ. ܗܝܟ ܐܢܫܐ ܠܐ ܗܘܐ ܒܝܕܥܐ ܦܘܪܫܘܢܝܐ ܕܐܢܝ ܡܢ ܐܘܚܕܕܐ ܡܘ ܝܠܗ. We cannot tell. ܘܒܚܙܝܐ ܝܘܚ ܓܘ ܓܪܓܐ ܕ6، ܒܦܠܓܐ ܕܠܝܠܐ ܗܘܐ ܠܗ ܩܐ ܒܟܬܐ. ܗܐ، ܚܬܢܐ ܒܐܬܝܐ ܝܠܗ. ܦܠܘܛܘܢ ܥܠ ܐܘܪܚܐ. ܘܒܝܕܥܝܐ ܝܬܘܢ ܡܘ ܝܠܗ؟ ܟܠܗ ܡܘܚܕܕܐ ܪܥܫ ܠܗܘܢ. ܟܠܗ ܕܐܗܐ ܩܠܐ ܫܡܥ ܠܗܘܢ. They all woke, and they all ܡܘ؟ Heard his voice. They heard it. ܟܠ ܫܡܥ ܠܗܘܢ. ܟܠ ܒܪܟܐ ܒܬ ܒܪܟܐ. ܟܠ ܠܫܢܐ ܒܬ ܡܘܕܐ، ܐܢܐ ܝܘܢ ܐܠܗܐ. ܠܝܬ ܚܕ ܐܢܫܐ ܥܪܩ ܡܢ ܬܚܘܬ ܕܐܗܐ responsibility. ܟܠܢ ܓܘ ܕܐܗܐ ܕܘܢܝܐ، ܬܢܚ ܓܘ ܕܐܗܐ ܐܬܪܐ ܕܐܡܪܝܟܐ، ܕܐܢ ܐܚܢܢ ܒܐܬܝܐ ܝܘܚ ܥܠ ܕܐܗܐ ܐܬܪܐ ܒܪܝܟܐ، ܩܐ ܕܝܢ ܐܡܝܪܘܢ ܩܕ ܟܐ ܬܢܚ ܗܘܐ، ܐܗܐ ܐܬܪܐ ܝܠܗ ܡܫܝܚܝܐ، ܟܪܣܛܝܢܐ ܒܫܡܐ. ܐܝܢܐ ܥܕܢܐ ܒܐܬܝܐ ܝܘܬ ܓܘ ܕܐܗܐ ܐܬܪܐ، ܒܥܒܪܐ ܝܘܬ ܘܒܚܙܝܐ ܝܘܬ ܡܘܕܝ ܡܢܕܝܢ̈ܐ ܐܬܪܐ ܒܩܢܘܢܐ ܒܫܒܩܐ ܝܠܗ ܗܘܝ، ܘܡܘܕܝ ܡܢܕܝܢ̈ܐ ܒܫܒܩܐ ܝܠܗ ܠܐ ܗܘܝ. You wonder what's happening. You wonder. ܟܠ ܐܝܬ ܠܗܘܢ ܐܗܐ ܠܡܦܝܕܐ، ܒܠܗܝܐ ܝܠܗ. ܘܟܠ ܒܣܦܪܐ ܝܢܐ ܥܠ ܐܬܝܬܐ ܕܡܫܝܚܐ. ܘܟܠ ܒܬ ܫܡܥܝ ܠܗ ܩܠܐ ܕܫܝܦܘܪܐ ܥܕܢܐ ܕܐܬܐ ܡܫܝܚܐ ܩܐ ܕܝܢܬܐ ܕܐܪܥܐ. Everybody will listen. ܐܝܢܐ we cannot tell the difference. ܟܠ ܕܒܚܫܐ ܝܢܐ ܥܘܡܪܐ ܒܝܕܥܝܐ ܝܢܐ ܝܕܥܝ ܒܘܬ ܐܬܝܬܐ ܕܡܫܝܚܐ. ܟܠ ܕܒܝܕܥܝܐ ܝܢܐ ܝܕܥܝ ܒܘܬ ܡܫܝܚܐ ܓܢܗ. And they show interest. ܐܝܢܐ ܐܝܬ ܚܕ ܦܘܪܫܘܢܝܐ، ܘܗܝ ܦܘܪܫܘܢܝܐ ܒܬ ܦܝܫܐ ܡܘܚܙܝܬܐ ܩܐ ܕܝܢ ܗܘ ܝܘܡܐ ܕܚܬܢܐ ܐܬܐ. ܘܡܘ ܝܠܗ ܦܘܪܫܘܢܝܐ؟ ܥܕܢܐ ܕܟܠ ܩܝܡ ܠܗܘܢ ܡܢ ܓܘ ܫܢܬܐ، ܐܝܬ ܗܘܐ ܚܕܟܡܐ ܩܕ ܠܝܬ ܗܘܐ ܓܘ ܕܐܗܐ ܠܡܦܝܕܐ ܡܫܚܐ، ܘܐܗܐ ܒܗܪܐ ܕܐܚܪܢܐ ܟܡܝܐ ܝܠܗ. ܘܐܢܝ ܐܚܪ̈ܢܐ ܐܝܬ ܠܗܘܢ ܡܫܚܐ ܙܘܕܐ، ܘܒܗܪܐ ܒܠܗܝܐ ܝܠܗ. ܩܡܘܕܝ ܡܫܚܐ ܐܢܢܩܝܐ ܝܠܗ ܓܘ ܕܐܗܐ ܚܩܝܬ؟ ܩܡܘܕܝ ܒܚܫܒܬܘܢ ܡܫܚܐ ܐܢܢܩܝܐ ܝܠܗ ܓܘ ܕܐܗܐ ܚܩܝܬ؟ ܐܝܬ ܠܗܘܢ ܫܪܥܐ ܐܝܢܐ ܒܗܪܐ ܠܝܬ ܠܗ. ܝܘܚ ܥܕܬܐ ܕܐܠܗܐ ܐܝܢܐ ܓܘ ܗܡܙܡܢ ܕܐܠܗܐ ܠܝܬ. ܒܐܡܪܐ ܝܘܚ ܝܘܚ ܗܡܢܢ̈ܐ ܐܝܢܐ ܡܐܟ ܠܐ ܗܡܢܢ̈ܐ ܒܚܝܐ ܝܘܚ. ܒܐܡܪܐ ܝܘܚ ܩܕ ܚܝܘܬܢ ܒܕܒܚܐ ܝܘܚ ܩܐ ܡܫܝܚܐ ܐܝܢܐ ܚܪܬܐ ܚܝܘܬܢ ܒܕܒܚܐ ܝܘܚ ܩܐ ܚܛܝܬܐ. ܡܐܢܐ ܐܝܬ ܠܗܘܢ، ܐܝܢܐ ܓܘ ܡܐܢܐ ܡܫܚܐ ܠܝܬ. ܣܒܒ ܓܘ ܕܐܗܐ ܡܐܢܐ ܒܗܪܐ ܠܐ ܝܠܗ ܒܚܙܝܐ. ܘܡܘ ܝܠܗ ܒܗܪܐ ܕܐܗܐ ܕܘܢܝܐ؟ ܡܢܝ ܝܠܗ ܒܗܪܐ ܕܐܗܐ ܕܘܢܝܐ؟ ܘܐܗܐ ܒܗܪܐ ܕܕܘܢܝܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ، ܡܘܓܪܐ ܒܬ ܦܐܫ ܚܙܝܐ ܓܘ ܕܘܢܝܐ؟ ܓܪܓ ܡܫܚܐ ܗܘܐ ܠܘܟ. What is the significance of oil? ܐܝܢܐ ܚܕ ܡܢܕܝ ܪܒܐ ܣܘܕܢܐ ܐܝܬܢ، ܡܢ ܩܕܡ ܐܙܠܚ ܒܘܬ ܡܫܚܐ ܗܡܙܡܚ. ܥܕܢܬܐ ܕܝܕܥ ܠܗܘܢ ܩܕ ܡܫܚܐ ܠܝܬ ܠܗܘܢ، ܐܢܝ ܢܙܢ̈ܐ ܡܘ ܥܒܕ ܠܗܘܢ؟ ܒܥܐ ܠܗܘܢ ܐܙܠܝ ܙܒܢܝ ܠܗ ܡܫܚܐ. ܠܝܬ ܚܕ ܟܪܐ ܐܚܪܬܐ. ܥܕܢܐ ܦܪܩܬܐ ܝܠܗ. ܬܪܥܐ ܕܒܝܪܐ ܝܠܗ. ܓܪܓ ܙܒܢܚ ܠܗ ܡܫܚܐ. ܘܐܗܐ ܝܠܗ ܟܬܪܐ ܕܝܢ ܒܪܢܫܐ. ܐܡ ܥܕܢܬܐ ܕܩܕ ܒܥܝܐ ܝܘܚ ܐܙܠܚ ܟܣ ܐܠܗܐ، ܡܡܠܠܐ ܒܥܝܚ ܥܒܕܚ ܡܢܗ. We wanna make a deal. ܒܥܝܚ ܙܒܢܚ ܠܗ ܐܘܪܚܐ ܕܦܘܪܩܢܢ. Sometimes ܓܢܢ ܕܠܐ ܝܘܚ ܒܝܕܥܝܐ. ܚܕܟܡܐ ܥܕܢܬ̈ܐ ܓܢܢ ܕܠܐ ܝܘܚ ܒܝܕܥܝܐ. ܐܝܢܐ ܗܘ ܓܘܪ ܒܓܘܓܐ ܝܘܚ، ܡܚܙܘܝܐ ܝܘܚ ܩܕ ܒܥܝܚ ܡܢ ܡܫܝܚܐ، ܡܢ ܐܠܗܐ، ܡܡܠܠܐ ܥܒܕܚ. ܩܐ ܛܘܦܣܐ، ܒܪܘܢܐ ܥܨܘܕܐ. ܪܒܐ ܨܦܝܝ ܡܬܠܐ ܝܠܗ. ܚܕ ܝܠܐ ܡܢ ܒܝܬܐ ܕܒܒܗ ܚܫ ܠܗ، ܙܘܙ̈ܐ ܕܒܒܗ ܚܘܪ̈ܓܐ ܠܗ ܐܢܝ ܕܥܒܝ ܗܘܘ، ܟܐܦܐ ܕܕܘܢܝܐ ܥܒܝܕܐ ܠܗ ܓܘ ܕܐܗܐ ܕܘܢܝܐ. ܡܪܐ ܕܙܘܙ̈ܐ ܗܘܐ، ܡܫܝܢܐ ܐܝܬ ܗܘܐ ܠܗ، ܚܒܪ̈ܘܬܐ ܐܝܬ ܗܘܐ ܠܗ، ܟܠ ܡܒܥܝܐ ܗܘܐ ܥܒܕ ܗܘܐ، ܟܠܗ ܟܐܬܝ ܗܘܐ ܚܕܪܘܢܗ. ܚܪܬܐ ܟܐ ܫܒܩܚ ܩܐ ܓܘ ܕܐܗܐ ܐܬܪܐ، ܓܘ ܕܐܗܐ ܕܘܢܝܐ ܗܘܐ ܠܗ ܒܪܙܐ ܘܟܬܢܘܬܐ، ܙܘܙ̈ܗ ܦܪܩܐ ܝܢܐ، ܡܫܚܗ ܦܪܩܐ ܝܠܗ، ܘܒܫܒܩܐ ܝܠܗ ܝܠܗ ܓܘ ܥܓܙܬܐ، ܓܘ ܟܬܢܘܬܐ، ܒܫܒܩܐ ܝܠܗ ܝܠܗ ܓܘ ܚܙܘܪ̈ܐ، ܘܛܒܘܝܐ ܝܠܗ ܚܘܪܓܐ ܕܐܢܝ ܚܙܘܪ̈ܐ ܐܟܠ ܠܗܘܢ. ܘܐܢܝ ܚܙܘܪ̈ܐ ܝܢܐ ܢܝܫܢܩܐ ܕܚܝܘܢ̈ܐ ܩܕ ܠܐ ܝܢܐ ܕܟܝ̈ܐ، they are not clean، ܝܠܗ ܓܘ ܚܛܝܬܐ. ܐܝܢܐ ܢܓܣܬܢ ܒܓܢܗ ܒܪܓܫܐ ܝܠܗ. ܪܒܐ ܐܢܢܩܝܬܐ ܝܠܗ. ܘܟܕ ܐܬܐ ܠܗ ܟܣ ܓܢܗ ܡܘ ܐܡܝܪܗ ܩܐ ܓܢܗ ܓܘ ܠܘܩܐ 15:17؟ ܡܘ ܐܡܝܪܗ ܩܐ ܓܢܗ؟ ܒܬ ܒܪܟܢ ܘܒܬ ܨܠܢ، ܝܐ ܐܠܗܐ ܥܒܘܕ ܪܚܡܐ ܥܠܝ ܫܦܩܬܘܟ؟ ܠܐ. ܐܡܝܪܗ، ܐܬܐ ܠܗ ܠܟܣ ܓܢܗ ܐܡܝܪܗ، ܟܡܐ ܪ̈ܓܒܬܐ ܕܗܩܐ ܕܒܒܝ ܙܘܕܐ ܐܠܗ ܐܝܬܢ ܠܚܡܐ، ܘܐܢܐ ܠܐܟܐ ܡܢ ܟܦܢܝ ܒܬܠܩܐ ܝܘܢ. ܪ̈ܓܒܬܐ ܕܗܩܐ ܕܒܒܝ ܟܐܦܐ ܡܢܝ ܒܘܫ ܨܦܝܝ ܝܠܗ. ܐܢܐ ܕܘܢ ܠܚܡܝܬܐ. ܓܪܓܐ 18، ܠܘܩܐ 15. ܒܬ ܩܝܡܢ، ܒܬ ܩܝܡܢ، ܒܬ ܐܙܠܢ ܟܣ ܡܝ؟ ܒܒܝ. ܘܒܬ ܐܡܪܢ ܐܠܗ ܒܒܝ، ܚܛܐ ܠܝ ܒܫܡܝܐ ܘܩܡ ܕܝܘܟ. ܒܣ ܡܝܢܘܟ ܪܒܐ ܨܦܝܝ ܝܠܗ. ܚܛܐ ܠܝ. ܡܕܝܐ ܠܐ ܝܘܢ ܚܫܝܚܐ ܦܝܫܢ ܩܪܝܐ ܒܪܘܢܐ ܕܝܘܟ. ܒܣ ܡܝܢܘܟ. ܡܚܙܘܝܐ ܝܠܗ ܫܡܛܬܐ ܓܘ ܕܐܗܐ ܝܠܐ. ܥܒܘܕ ܠܝ ܠܐܟܐ ܕܟܬܪܐ، ܥܒܘܕ ܠܝ ܐܝܟ ܚܕ ܡܢ ܒܢܘܢܘܟ. ܠܐ. ܥܒܘܕ ܠܝ ܒܐܡܪܐ ܐܝܟ ܚܕ ܡܢ ܪ̈ܓܒܬܐ ܕܡܘ؟ ܗܩܐ. ܒܥܝܢ ܦܠܚܢ ܩܬܘܟ ܐܚܪܢܐ، ܙܘܙ̈ܐ ܗܒܠܝ ܩܕ ܐܚܪܢܐ ܠܐ ܟܦܢܢ. He was almost there. ܐܝܢܐ ܗܠ ܚܪܬܐ ܠܐ ܝܗܘܐ ܕܘܙ. ܬܡܐ ܝܠܗ ܒܒܐ ܡܘ ܒܐܡܪܐ ܝܠܗ؟ ܩܬܗ ܒܐܡܪܐ ܝܠܗ ܚܙܝ ܠܐܟܐ ܐܘܪܚܐ ܕܫܡܝܐ ܐܚܟܝ ܒܕܡܐ ܝܠܗ. ܐܘܪܚܐ ܕܫܡܝܐ، ܐܘܪܚܐ ܕܥܒܪܬܐ ܓܘ ܒܝܬܐ ܕܒܒܐ، ܐܚܟܝ ܒܦܪܡܬܐ ܕܐܗܐ ܦܐܪܐ ܝܠܗ ܩܕ ܒܬ ܡܐܬ ܒܘܬ ܚܛܪ ܕܝܘܟ. ܐܢܬ ܠܐ ܐܚܟܝ ܒܪܘܢܝ ܝܘܬ، ܐܢܬ ܫܗܙܕܐ ܝܘܬ، ܐܢܬ ܒܬ ܝܬܒܬ ܐܝ ܕܘܟܬܐ ܠܥܠ ܡܢܝ ܥܠ ܐܝܕܝ ܝܡܝܢܐ، ܡܢܝ ܡܘܕܝ ܝܠܗ؟ ܐܢܬ ܠܐ ܝܘܬ ܪܓܐ ܕܝܝ، ܐܢܐ ܙܘܙ̈ܐ ܠܐ ܝܗܒܢ ܩܐ ܕܝܘܟ ܣܒܒ ܐܘܪܚܐ ܕܫܡܝܐ ܝܠܗ ܐܚܪܝܐ. ܐܢܝ ܐܢܫ̈ܐ ܒܥܝ ܐܙܠܝ ܙܒܢܝ ܠܐ ܡܫܚܐ. They want to deal with God. ܚܕܟܐ ܗܒܠܝ ܪܘܚܐ ܕܝܘܟ ܐܠܗܐ، ܚܕܟܐ ܗܒܠܝ ܡܢ ܕܐܗܐ ܥܘܡܪܐ، ܗܘ ܥܘܡܪܐ ܐܢܐ ܛܫܢܐ ܓܘ ܓܝܒܝ، ܩܕ ܗܘܝ ܡܡܚܙܢܐ ܩܐ ܐܠܗܐ ܬܢܚ ܚܙܝ ܪܘܚܐ ܕܝܘܟ ܐܝܬܠܝ. ܠܐ ܗܘܝܐ ܗܕܟܐ. ܗܡܙܡܢ ܕܐܠܗܐ ܩܐ ܕܝܢ ܠܐ ܝܠܗ ܒܐܡܪܐ ܫܩܘܠܘܢ ܕܗܒܐ ܘܣܐܡܐ ܘܚܘܫܘܢ ܒܬܪ ܐܠܗܐ، ܠܐ. ܗܡܙܡܢ ܕܐܠܗܐ ܡܘ ܒܐܡܪܐ ܝܠܗ ܩܐ ܕܝܢ؟ ܚܘܫܘܢ ܫܩܘܠܘܢ ܡܘ ܥܠ ܚܨܘܟܘܢ ܟܠ ܝܘܡܐ؟ ܙܩܝܦܘܟ ܘܬܐ ܒܬܪܝ. God doesn't care about your money, my money. ܐܠܗܐ ܠܝܬ ܠܗ ܫܘܠܐ، ܠܐ ܝܠܗ ܣܢܝܩܐ ܥܠ ܙܘܙ̈ܐ ܕܝܢ. ܐܠܗܐ ܣܢܝܩܐ ܝܠܗ ܥܠ ܠܒܐ ܕܝܢ، ܗܘ ܙܩܝܦܘ، ܩܕ ܩܐ ܕܝܢ ܦܘܚܠܐ ܝܠܗ، ܫܩܘܠ ܬܐ ܒܬܪܝ. ܘܒܚܙܝܐ ܝܘܚ ܩܕ ܐܢܝ ܒܢܬ̈ܐ ܕܒܥܝ ܐܙܠܝ ܙܒܢܝ ܠܐܗܐ ܡܫܚܐ. ܐܝܢܐ ܐܗܐ ܡܫܚܐ ܢܝܫܢܩܐ ܕܡܘܕܝ ܝܠܗ؟ ܚܘܫܘܢ ܥܠ 1 ܫܡܘܐܝܠ. ܐܢܐ ܐܗܐ ܓܪܓܐ ܪܒܐ ܡܘܚܒ ܠܝ، 1 ܫܡܘܐܝܠ، First Samuel، 1 ܫܡܘܐܝܠ، ܩܦܠܐܘܢ 16، ܓܪܓܐ 13. ܠܐܟܐ ܫܡܘܐܝܠ ܒܪܚܫܐ ܝܠܗ ܕܡܫܚ ܕܘܝܕ ܩܕ ܗܘܐ ܡܠܟܐ ܕܝܣܪܝܠ. ܘܒܐܡܪܐ ܫܡܘܐܝܠ ܫܩܝܠ ܠܗ ܡܫܚܐ ܘܡܫܚ ܠܗ ܩܬܗ ܐܪܠܝܩܐ ܕܐܚܘܢܘ̈ܬܗ، ܐܚܘܢܘ̈ܬܐ ܕܕܘܝܕ، ܝܠܕ̈ܐ ܕܝܫܝ. ܘܡܘ ܗܘܐ ܠܗ؟ ܗܡܙܡܢ ܕܐܠܗܐ ܒܐܡܪܐ: ܘܪܘܚܐ ܕܡܪܝܐ ܨܠܐ ܠܗ ܥܠ ܕܘܝܕ ܡܢ ܕܗܘ ܝܘܡܐ ܗܠ ܚܪܬܐ. ܚܙܝܡܘܢ، ܡܫܚܐ ܝܠܗ ܢܝܫܢܩܐ ܕܪܘܚܐ ܕܐܠܗܐ. ܡܫܚܐ ܝܠܗ ܗܘ ܫܘܠܐ ܕܩܕ ܪܘܚܐ ܕܐܠܗܐ ܟܐ ܥܒܕ ܓܘ ܠܒܘ̈ܬܐ ܕܝܢ. ܒEnglish ܒܐܡܪܐ regeneration, transformation. ܗܘ ܫܘܠܐ ܕܐܢܐ ܘܐܚܬܘܢ ܠܐ ܡܨܚ ܥܒܕܚ ܠܗ. ܪܘܚܐ ܕܐܠܗܐ ܓܘ ܠܒܘ̈ܬܢ ܟܒܕ ܠܗ ܩܬܢ. ܘܐܗܐ ܝܠܗ ܗܘ ܟܬܪܐ ܕܐܝܬ ܗܘܐ ܠܗ ܢܝܩܕܝܡܘܣ. ܢܝܩܕܝܡܘܣ ܐܝܬ ܗܘܐ ܠܗ ܕܪܓܐ. ܢܝܩܕܝܡܘܣ ܝܗܘܐ ܪܒܝ ܕܝܗܘܕܝ̈ܐ. ܢܝܩܕܝܡܘܣ ܟܠ ܟܬܝ ܗܘܐ ܠܗ. ܢܝܩܕܝܡܘܣ ܝܗܘܐ ܡܠܦܢܐ ܨܚ. ܢܝܩܕܝܡܘܣ ܝܗܘܐ ܚܕ ܓܘܪܐ. ܢܝܩܕܝܡܘܣ degrees ܐܝܬ ܗܘܐ ܠܗ. ܐܝܢܐ ܢܝܩܕܝܡܘܣ ܚܕ ܡܢܕܝ ܠܝܬ ܗܘܐ ܠܗ. ܓܪܓ ܓܗܐ ܕܬܪܝ ܡܢ ܝܡܐ ܥܒܪܬ. You have to be born again. ܘܐܗܐ ܫܘܠܐ، ܐܚܟܝ ܘܐܚܟܝ ܪܘܚܐ ܕܐܠܗܐ ܟܐ ܡܨܐ ܥܒܕ ܠܗ ܓܘ ܕܝܢ. ܒܝܗܒܠ ܠܢ ܒܪܝܬܐ ܚܕܬܐ. ܗܝ ܒܪܝܬܐ ܩܕ ܦܪܡܘܝܐ ܝܠܗ ܐܠܗܐ ܡܘ ܝܠܗ. ܗܝ ܒܪܝܬܐ ܩܕ ܠܒܢ ܫܚܠܘܦܐ ܝܠܗ. ܗܝ ܒܪܝܬܐ ܩܕ ܬܚܡܢܬܢ ܫܚܠܘܦܐ ܝܠܗ ܠܚܛܝܬܐ. ܗܝ ܒܪܝܬܐ ܕܓܫܩܬܢ ܥܠ ܗܡܙܡܢ ܕܐܠܗܐ ܫܚܠܘܦܐ ܝܠܗ. ܩܕܐ ܓܘ ܝܘܚܢܢ 7، ܐܢ ܒܣܡܐ ܠܘܟܘܢ ܦܬܘܚܘܢ ܝܘܚܢܢ ܩܦܠܐܘܢ 7. ܡܪܢ ܝܫܘܥ ܡܫܝܚܐ ܝܠܗ ܓܘ ܚܕ ܕܢܐ، ܓܘܪܬܐ ܐܪܚܘܬܐ، ܐܪܚܘܬܐ ܕܝܗܘܕܝ̈ܐ. ܐܢܝ ܒܥܒܪܐ ܝܢܐ ܓܘ ܟܠ ܪܙܐ ܪܝܙܐ ܘܬܘܡܡܐ ܝܢܐ ܪܙܐ ܪܝܙܐ، ܓܘ ܝܘܚܢܢ 7. ܝܗܘܐ ܝܘܡܐ ܕܚܪܬܐ ܕܐܗܐ Feast of Tabernacle، ܟܠ ܓܕܪ̈ܐ ܦܝܫܐ ܓܡܥܐ، ܟܪܘܙܝܬ̈ܐ ܚܬܝܡܐ، ܟܠ ܡܦܚ̈ܐ ܡܘܟܡܝܐ، ܡܝ̈ܐ ܦܝܫܐ ܕܪܝܐ ܥܠ ܕܐܢܝ ܡܦܚ̈ܐ، ܘܟܠ ܗܙܪ ܝܢܐ ܩܐ ܚܫܐ. ܘܡܪܢ ܝܫܘܥ ܡܫܝܚܐ ܩܝܡ ܠܗ ܐܡܪܐ ܐܝܢܐ ܒܝܘܡܐ ܕܓܘܪ ܚܪܬܐ ܡܪܢ ܝܫܘܥ ܡܫܝܚܐ ܓܪܓܐ 37. ܗܡܙܡܢ ܕܐܠܗܐ ܐܡܪܐ ܝܘܚܢܢ 7:37، ܐܝܢܐ ܒܝܘܡܐ ܓܘܪܐ ܕܝܗܘܐ ܐܚܪܝܐ ܕܥܐܕܐ، ܟܠܐ ܠܗ ܝܫܘܥ ܘܡܘܩܘܚ ܠܗ، ܗܘ ܝܘܡܐ ܐܚܪܝܐ. ܒܐܡܪܐ، ܐܢ ܐܢܫܐ ܣܒܝܥܐ ܝܠܗ ܐܬܐ ܟܣܠܝ ܘܫܬܐ، ܟܠ ܡܢ ܕܗܡܢ ܒܝܝ، ܕܐܟܝ ܕܐܡܝܪܘܢ ܟܬܒ̈ܐ، ܢܗܪ̈ܘܬܐ ܕܡܝ̈ܐ ܚܝ̈ܐ ܒܬ ܦܠܛܝ ܡܢ ܟܝܣܗ. ܪܒܐ ܨܦܝܝ. ܢܗܪ̈ܘܬܐ ܚܝ̈ܐ ܕܡܝ̈ܐ ܒܬ ܦܠܛܝ ܡܢ ܟܝܣܗ. ܐܝܢܐ ܐܕܝܐ ܚܙܝܡܘܢ ܠܐܟܐ، ܓܪܓܐ 39. ܒܣ ܫܡܥ ܠܘܟܘܢ، ܟܠ ܡܢ ܕܗܡܢ ܒܝܝ، ܕܐܟܝ ܕܐܡܝܪܐ ܝܠܗ ܟܬܒܐ، ܢܗܪ̈ܘܬܐ ܕܡܝ̈ܐ ܚܝ̈ܐ ܒܬ ܦܠܛܝ ܡܢ ܟܝܣܗ. ܐܝܢܐ ܚܙܝܡܘܢ ܓܪܓܐ 39. ܐܝܢܐ ܐܗܐ ܐܡܝܪܗ ܒܘܬ ܡܘ؟ ܒܘܬ ܪܘܚܐ. ܗܕܝܪܐ ܝܗܘܐ ܠܩܒܘܠܐ ܐܢܝ ܕܗܡܢܝ ܒܝܗ. ܐܗܐ ܪܘܚܐ ܝܠܗ ܗܘ ܡܢܕܝ ܕܓܪܓ ܗܘܐ ܓܘ ܕܝܢ. ܐܗܐ ܡܫܚܐ ܝܠܗ ܗܘ ܡܢܕܝ ܕܓܪܓ ܐܚܢܢ ܗܘܐ ܠܢ. ܠܐ ܒܕܐܗܐ ܡܫܚܐ، ܠܐ ܒܕܐܗܐ ܪܘܚܐ ܕܐܠܗܐ، ܐܚܢܢ ܠܐ ܡܨܚ ܟܠܚ ܝܘܡܐ ܕܚܪܬܐ ܘܐܗܐ ܩܢܕܝܠܢ ܗܘܝܐ ܒܠܗܝܐ، ܐܗܐ ܠܡܦܝܕܢ ܗܘܝܐ ܒܠܗܝܐ. ܐܗܐ ܝܠܗ ܡܫܚܐ ܕܗܡܙܡܢ ܕܐܠܗܐ، ܪܘܚܐ ܕܐܠܗܐ، ܩܕ ܝܠܗ ܓܘ ܕܝܢ. ܘܟܠ ܡܢ ܕܗܡܢ ܒܝܗ، ܗܡܙܡܢ ܕܐܠܗܐ ܐܡܪܐ، ܪܘܚܐ ܕܗܘ ܦܝܫܐ ܝܠܗ ܗܕܝܪܐ ܩܐ ܗܡܢܢ̈ܐ، ܒܬ ܗܘܐ ܓܘ ܚܝܘܬܐ ܕܝܢ. ܐܢܐ ܗܡܘܢܐ ܝܘܢ ܡܪܢ ܝܫܘܥ ܡܫܝܚܐ ܒܬ ܐܬܐ. ܗܡܘܢܐ ܝܘܢ ܗܘ ܒܬ ܐܬܐ ܩܐ ܕܝܢ. ܗܡܘܢܐ ܝܘܢ ܒܘܬ ܗܡܙܡܢܗ. ܗܡܘܢܐ ܝܘܢ ܒܘܬ ܕܐܝ ܩܕ ܐܝܬ ܚܕ ܚܠܘܠܐ ܩܕ ܦܝܫܠܗ ܡܘܬܒܐ، ܝܘܡܐ ܕܚܪܬܐ ܚܬܢܐ ܒܬ ܐܬܐ ܥܠ ܟܠܗ ܘܒܬ ܛܠܒ ܠܗ ܩܐ ܟܠܗ. ܗܡܘܢܐ ܝܘܢ. ܒܘܩܪܐ ܐܗܐ ܝܠܗ، ܐܗܐ ܡܢܐ ܕܝܢ ܐܝܬ ܓܘܗ ܡܫܚܐ؟ ܘܕܐܟܝ ܐܡܝܪܝ ܩܐ ܕܝܘܟܘܢ، ܗܝܟ ܐܢܫܐ ܠܐ ܡܣܬܢܐ ܗܠ ܝܘܡܐ ܕܚܪܬܐ، ܝܘܡܐ ܕܕܝܢܬܐ. ܓܢܢ ܟܐ ܡܨܚ ܘܗܘ ܒܝܕܥܝܐ ܝܠܗ. That's it. ܗܝܟ ܐܢܫܐ ܐܚܪܢܐ ܠܐ ܡܣܬܢܐ. ܓܢܢ ܓܪܓ ܩܐ ܓܢܢ ܡܘ ܥܒܕܚ؟ ܨܚܨܚ. ܚܛܪܓܡ ܗܘܝܡܘܢ، ܡܪܢ ܝܫܘܥ ܡܫܝܚܐ ܒܐܬܝܐ ܝܠܗ. ܚܛܪܓܡ ܗܘܝܡܘܢ، ܩܠܐ ܒܬ ܫܡܥܚ ܠܗ. ܚܬܢܐ ܒܐܬܝܐ ܝܠܗ، ܩܘܡܘܢ ܥܠ ܐܘܪܚܗ. ܘܒܘܩܪܐ ܓܪܓ ܗܘܐ ܡܢ ܓܢܢ، ܝܐ ܪܒ، ܐܗܐ ܡܢܐ ܕܝܢ، ܐܗܐ ܠܡܦܝܕܐ ܕܝܢ، ܐܝܬܠܗ ܡܫܚܐ ܒܣܐ؟ ܐܗܐ ܡܪܢ ܝܫܘܥ ܡܫܝܚܐ ܒܪܘܢܐ ܝܠܗ ܓܘ ܚܝܘܬܐ ܕܝܢ؟ ܩܕ ܗܡܙܡܢ ܕܐܠܗܐ ܒܐܡܪܐ watch. ܓܘ ܓܪܓܐ 13 ܡܬܝ 25. ܥܒܘܕܘܢ ܫܦܪܬܐ ܗܕܟܐ، ܣܒܒ ܠܐ ܝܬܘܢ ܒܝܕܥܝܐ ܐܝܡܢ ܚܬܢܐ ܒܬ ܐܬܐ. You don't know. Watch for what? ܚܙܝ ܫܦܪܬܐ ܩܡܘ؟ Watch for what? ܚܛܪ ܓܡ ܥܒܕܢܘܟܘܢ ܟܠܢ ܠܐܟܐ ܘܟܠ ܕܒܫܡܥܐ ܝܢܐ، ܟܠ ܕܘܢܝܐ ܕܗܝܡܢܘܬܐ ܒܫܡܐ ܬܢܚ، ܐܝܬܠܗܘܢ ܚܕ experience ܝܢ ܚܕ ܡܢܕܝ ܒܘܬ ܡܫܝܚܐ. Everybody has. ܟܠ ܚܕ ܒܠܟܐ ܚܕ profession of faith ܥܒܝܕܐ ܝܠܗ. Maybe. ܐܝܢܐ ܚܕ ܝܘܡܐ ܒܬ ܡܛܝܐ ܩܕ ܐܗܐ ܬܪܥܐ ܒܬ ܦܐܫ ܕܒܝܪܐ. ܗܘ ܐܝܡܢ ܕܩܠܐ ܕܫܝܦܘܪܐ ܐܬܐ، ܬܪܥܐ ܒܬ ܦܐܫ ܕܒܝܪܐ. ܥܠ ܒܠܘܟܘܢ ܝܠܗ ܡܢ ܬܪܥܐ ܐܚܪܢܐ ܦܝܫܬܐ ܕܒܝܪܐ؟ ܩܒܘܬܐ ܕܢܘܚ. ܗܘ ܐܝܡܢ ܕܡܛܪܐ ܪܝ ܠܗ، ܬܪܥܐ ܐܠܗܐ ܕܒܝܪܗ ܡܢ ܒܕܪ، boom! ܘܗܝܟ ܐܢܫܐ ܐܚܪܢܐ ܠܐ ܡܨܐ ܥܒܪ ܓܘܗ. ܠܝܬ ܐܚܪܢܐ ܥܒܪܬܐ ܓܘ ܒܝܬܐ ܐܢ ܬܪܥܐ ܗܘܐ ܕܒܝܪܐ. ܐܚܪܢܐ ܪܒܐ ܕܪܢܓ ܝܠܗ ܐܙܠܚ ܐܚܢܢ ܡܫܚܐ ܡܫܟܚܚ. ܪܒܐ ܕܪܢܓ ܝܠܗ ܐܚܪܢܐ ܐܙܠܚ ܬܢܚ ܝܐ ܡܪܢ ܚܠܛ ܠܢ، ܦܪܩ ܠܢ. ܕܪܢܓ ܝܠܗ. ܕܪܢܓ ܝܠܗ ܨܠܚ، ܕܪܢܓ ܝܠܗ ܛܥܚ ܒܬܪܗ. ܚܫܟܐ ܝܠܗ، ܠܐ ܡܨܬ ܡܫܟܚܬ ܠܗ ܐܘܪܚܐ، ܒܬ ܬܠܩܬ. ܘܥܕܢܬܐ ܕܐܙܠܚ ܘܢܘܕܚ ܬܢܚ ܝܐ ܡܪܢ ܚܠܛ ܠܢ، ܦܪܩ ܠܢ، ܘܡܘ ܒܬ ܬܢܐ؟ ܗܪ ܗܝܟ ܠܐ ܝܘܢ ܡܘ ܒܝܕܥܝܘܟܘܢ. ܪܒܐ ܒܬ ܐܡܪܝ ܐܠܝ ܒܗܘ ܝܘܡܐ، ܡܘ ܒܬ ܐܡܪܝ ܐܠܝ؟ ܡܬܝ 7:22. ܡܪܝ، ܡܪܝ، ܫܡܥܝܡܘܢ ܡܘ ܒܬ ܐܡܪܝ. This is very important. This is absolutely important. ܫܡܥܝܡܘܢ، ܪܒܐ ܐܢܫ̈ܐ ܒܬ ܐܬܝ، ܒܬ ܐܡܪܝ ܐܠܝ ܒܗܘ ܝܘܡܐ، ܡܪܝ، ܡܪܝ. ܪܡܝ ܐܗܐ ܚܒܪܐ ܠܐ ܝܠܗ ܐܡܪܗ، ܗܐ؟ ܗܡܙܡܢ ܕܐܠܗܐ، ܡܬܝ 7:22. ܒܫܡܘܟ ܠܐ ܢܘܒܝ ܠܢ؟ Didn't we preach? ܒܘܩܪܐ ܩܕܡܝܐ. ܘܒܫܡܘܟ ܕܐܒ̈ܐ ܠܐ ܦܠܛ ܠܢ؟ ܒܘܩܪܐ ܬܪܝ. ܘܒܫܡܘܟ ܚܝܠܐ ܪܒܐ ܠܐ ܥܒܕ ܠܢ؟ ܒܘܩܪܐ ܬܠܬܐ. ܚܙܝܡܘܢ، ܡܫܝܚܐ ܓܘܘܒܗ ܠܐ ܝܠܗ ܩܕ ܐܢܝ ܫܘܠܢ̈ܐ ܕܐܢܬ ܥܒܝܕܐ ܠܘܟ ܒܣܐ ܠܐ ܝܗܘܐ، ܓܪܓ ܚܕܟܡܐ ܙܘܕܐ ܥܒܕܬ ܗܘܐ. ܡܫܝܚܐ ܡܘ ܓܘܘܒܐ ܝܠܗ؟ ܘܗܝܓܗ ܒܬ ܡܘܕܢ ܐܠܗ، ܗܝܟ ܠܐ ܝܕܥ ܠܝ ܐܠܘܟܘܢ. I never knew you. ܪܚܘܩܘܢ ܐܚܬܘܢ ܡܢܝ، ܦܠܚ̈ܐ ܕܥܘܠܐ، ܗܘ ܕܡܫܚܐ ܕܐܠܗܐ ܠܝܬ ܓܘܗ. ܐܦܢ ܡܟܪܘܙܐ ܝܠܗ، ܐܦܢ ܕܐܒ̈ܐ ܦܠܘܛܐ ܝܠܗ، ܐܦܢ ܫܘܠܢ̈ܐ ܓܘܪ̈ܐ ܥܒܕܐ ܝܠܗ، ܐܠܗܐ ܩܬܗ ܒܐܡܪܐ ܡܘ؟ ܦܠܚ̈ܐ ܕܥܘܠܐ. The workers of iniquity. Wow. ܐܕܝܐ ܐܢܐ ܐܩܪܝܐ ܠܝ ܡܘܣܬܝ ܒܝܙ ܒܝܙ ܟܠܝܠܐ. ܝܥܢܝ ܟܡܐ ܚܕ ܐܢܫܐ ܫܘܠܢ̈ܐ ܡܥܓܒܢ̈ܐ ܥܒܕ. ܓܘ ܬܠܒܙܝܘܢ ܡܚܙܐ ܩܐ ܕܝܘܟܘܢ ܡܚܝܠܝ ܓܘ ܚܕ ܡܢܗ ܘܐܢܝ ܒܠܟܐ ܫܘܚܠܦܐ ܗܘܐ ܠܗ ܥܠ ܚܝ̈ܐ. ܐܝܢܐ ܬܢܢ ܠܘܟܘܢ ܚܕ ܡܢܕܝ، ܐܢ ܪܘܚܐ ܕܐܠܗܐ ܠܐ ܗܘܝܐ ܩܐ ܕܝܢ ܫܘܚܠܦܬܐ، ܟܠ ܐܢܝ ܫܘܠܢ̈ܐ ܝܢܐ ܦܘܠܚܢܐ ܕܥܘܠܐ، work of iniquity. ܘܡܫܝܚܐ ܩܬܗ ܐܡܝܪܗ، ܩܐ ܕܐܢܝ ܕܐܬܐ ܠܗܘܢ ܟܣܠܗ، ܐܡܝܪܗܘܢ ܒܫܡܘܟ ܠܐ ܢܘܒܝ ܠܢ، ܒܫܡܘܟ ܠܐ ܦܘܠܛ ܠܢ ܕܐܒ̈ܐ، ܘܒܫܡܘܟ ܠܐ ܪܒܐ ܫܘܠܢ̈ܐ ܓܘܪ̈ܐ ܥܒܕ ܠܢ؟ ܩܬܗ ܐܡܝܪܗ ܩܐ ܕܝܘܟܘܢ ܗܪ ܗܝܟ ܠܐ ܝܘܢ ܒܝܕܥܝܐ. ܐܚܬܘܢ ܝܬܘܢ ܦܠܚ̈ܐ ܕܥܘܠܐ. ܗܫܝܪ ܗܘܚ. ܗܡܙܡܢ ܕܐܠܗܐ ܡܘ ܐܡܪ ܠܗ ܩܐ ܕܝܢ؟ ܓܢܘܟܘܢ، 2 ܩܘܪ̈ܢܬܝܐ 13:5. ܓܢܢ ܬܝܡܘܢ ܨܚܨܚ ܠܗ. ܩܡܬܐ ܡܢܕܝ. ܓܢܢ ܬܝܡܘܢ ܨܚܨܚ ܠܗ. ܐܢ ܒܗܝܡܢܘܬܐ ܝܘܚ ܝܢ ܠܐ. ܬܝܡܘܢ ܓܢܢ ܓܪܒܚ ܠܗ. ܠܐ ܝܠܗ ܒܐܡܪܐ ܚܘܫ ܟܣ ܟܪܘܙܐ، ܟܣ ܩܫܐ ܗܘ ܓܪܒ ܠܘܟ. ܠܐ ܝܠܗ ܒܐܡܪܐ ܚܘܫ ܓܘ choir ܙܡܘܪ ܩܕ ܦܝܫܬ ܓܘܪܒܐ، ܣܒܒ ܬܡܐ ܩܠܘܟ ܒܬ ܦܐܫ ܓܘܪܒܐ. ܠܐ. ܠܐ ܝܠܗ ܒܐܡܪܐ ܚܘܫ ܠܘܬܐ ܨܠܝ ܚܡܫܒܫܒܐ Bible study، ܬܡܐ ܒܬ ܦܝܫܬ ܓܘܪܒܐ. ܠܐ. ܒܐܡܪܐ ܟܠ ܚܕ ܩܐ ܓܢܗ ܓܪܒ. ܠܐ ܓܫܩܚ ܩܐ ܝܡܝܢܐ ܐܘ ܣܡܠܐ. ܬܝܡܘܢ ܓܫܩܚ ܥܠ ܓܢܢ. ܝܐ ܐܠܗܐ، ܝܐ ܪܒ ܝܘܢ ܒܗܝܡܢܘܬܐ؟ ܝܐ ܪܒ ܪܘܚܐ ܕܝܘܟ ܓܘ ܕܝܝ ܝܠܗ؟ ܣܒܒ ܗܡܙܡܢ ܕܐܠܗܐ ܗܠܐ ܒܟܝܕܐ ܝܠܗ. ܩܠܐ ܕܫܝܦܘܪܐ ܠܐ ܝܠܗ ܐܬܝܐ. ܩܠܐ ܕܚܬܢܐ ܗܠܐ ܠܝܬܢ، ܩܐ ܕܘܠܗ ܐܬܐ ܠܗ. ܐܕܝܘܡ ܝܠܗ ܙܒܢܐ ܕܦܘܪܩܢܐ. Today is the day of salvation. ܐܕܝܘܡ ܐܢ ܩܠܗ ܫܡܥܝܬܘܢ ܠܗ، ܒܐܡܪܐ ܬܝܡܘܢ، ܬܝܡܘܢ ܘܙܒܢܘܢ ܚܘܪܝ، ܝܘ ܐܫܥܝܐ ܒܐܡܪܐ. Come and buy, but free, not with money. ܬܝܡܘܢ ܚܘܪܝ for you. ܟܠ ܡܢܕܝ ܦܝܫܠܗ ܗܘܕܪܐ ܚܘܪܝ، ܣܒܒ ܐܗܐ ܝܠܗ ܡܘ؟ ܫܦܩܬ ܕܐܠܗܐ. It's a free gift. ܠܐ ܡܨܚ ܩܢܚ ܠܗ، ܠܐ ܡܨܚ ܙܒܢܚ ܠܗ. ܬܝܡܘܢ ܟܣ ܐܠܗܐ، ܒܪܟܐ ܩܡ ܗܡܙܡܢܗ. ܗܡܙܡܢ ܕܐܠܗܐ ܒܐܡܪܐ ܝܠܗ ܣܚܣܝܡܘܢ ܓܢܢ، ܐܢ ܒܗܝܡܢܘܬܐ ܝܘܚ ܝܢ ܠܐ. ܓܢܘܟܘܢ ܓܪܓ ܓܪܒܝܬܘܢ ܠܗ، ܬܝܡܘܢ ܓܢܢ ܓܪܒܚ ܠܗ. ܡܓܐ ܠܐ ܝܬܘܢ ܒܝܕܥܝܐ ܓܢܘܟܘܢ، ܝܫܘܥ ܡܫܝܚܐ ܒܝܘܟܘܢ ܝܠܗ ܝܢ ܠܐ؟ Don't you know? ܐܢ ܠܐ، ܡܨܠܝܐ ܝܬܘܢ. ܐܢܐ ܟܝܬܝ ܡܢ ܥܕܬܐ ܐܗܐ ܝܠܗ، ܕܘܣܬ ܚܙܡܢ̈ܝ ܓܢܝ، ܬܝܡܘܢ ܣܚܣܚ ܩܐ ܓܢܢ. Let's examine ourselves. ܬܝܡܘܢ ܠܐ ܬܟܪܚ ܡܘܕܝ ܥܒܝܕܐ ܝܘܚ ܓܘ ܫܢܬܐ ܕ1978. ܝܢ ܡܘܕܝ ܥܒܕ ܠܢ ܓܘ ܕܗܘ ܝܘܡܐ ܩܐ ܕܗܘ ܟܪܘܙܐ ܫܡܥ ܠܢ. Don't go there. ܬܝܡܘܢ ܓܢܢ ܡܢ ܓܢܢ، ܦܬܐ ܡܢ ܦܬܐ، ܗܘ ܓܘܪ ܕܡܘܫܐ ܡܢ ܐܠܗܐ ܗܘܡܙܡ ܠܗ، ܡܐ ܚܕ ܚܒܪܐ، ܓܘ ܟܬܒܐ ܕ Exodus 33، ܡܐ ܚܕ ܚܒܪܐ، ܥܒܪܚ ܓܘ ܕܐܗܐ ܓܕܪܢ، ܥܒܪܚ ܓܘ ܕܐܗܐ closet، ܓܘ ܕܐܗܐ ܐܘܬܓܐ ܕܓܢܢ، ܬܪܥܐ ܕܪܚ ܠܗ، ܘܐܡܪܐ ܨܠܚ ܩܡ ܐܠܗܐ، ܘܥܠ ܒܪ̈ܟܟܢ ܛܠܒܚ ܝܐ ܡܪܢ، ܚܬܪܓܡܘܬܐ ܗܒܠܢ، ܪܘܚܐ ܕܝܘܟ ܓܘ ܕܝܢ ܦܐܫ ܚܙܝܐ. ܩܡܘܕܝ؟ ܣܒܒ ܛܥܘܢܬܐ ܕܪܘܚܐ ܡܘܕܝ ܝܠܗ؟ ܗܐ، ܟܪܒܐ، no? ܩܝܒܬ، no? ܛܪܛܡܬܐ، no? ܡܘܕܝ ܝܠܗ ܛܥܘܢܬܐ ܕܪܘܚܐ؟ ܚܘܒܐ، ܚܕܘܬܐ، ܫܠܡܐ، ܗܝܡܢܘܬܐ. ܐܝܬܠܘܟ ܗܝܡܢܘܬܐ؟ ܐܢ ܐܝܬܠܢ ܓܪܓ ܬܢܚ، this is the gift of the Spirit of God, not my work. It's a gift. ܐܠܗܐ ܝܗܒܐ ܠܗ ܩܐ ܕܝܢ. ܒܝܢܢ ܝܪܝܟܬܐ. ܛܥܘܢܬܐ ܕܪܘܚܐ. ܡܚܒܚ ܚܕ ܠܗܘ ܐܚܪܢܐ ܕܐܟܝ ܕܡܫܝܚܐ ܡܘܚܒ ܠܗ ܩܐ ܕܝܢ، ܘܓܢܗ ܡܘܬܒܐ ܠܗ ܡܢ ܒܕܠ ܕܝܢ. ܬܝܡܘܢ ܠܐ ܕܝܢܚ ܚܕ ܠܗܘ ܐܚܪܢܐ. ܬܝܡܘܢ ܡܚܒܚ ܚܕ ܠܗܘ ܐܚܪܢܐ. ܣܚܣܝܡܘܢ ܓܢܘܟܘܢ. ܣܚܣܝܡܘܢ ܓܢܢ، ܬܝܡܘܢ ܣܚܣܝܚ ܠܗ ܓܢܢ. ܗܘܝܬ ܩܕ ܐܠܗܐ ܡܚܙܐ ܩܐ ܕܝܢ. ܗܘܝܬ ܐܠܗܐ ܓܪܫ ܩܐ ܕܝܢ. ܘܡܬܒ ܠܢ ܩܐ ܡܩܠܬܗ. ܘܛܠܒܚ ܡܢܗ ܝܐ ܐܠܗܐ، ܡܘܓܪܐ ܡܐܟ ܕܗܘ publican، ܡܘ ܐܡܝܪܗ؟ ܝܐ ܐܠܗܐ، ܥܒܘܕ ܪܚܡܐ ܥܠܝ، ܚܛܝܐ ܝܘܢ. That's all we can do. ܡܟܦܚ ܪܫܢ ܒܨܠܘܬܐ. ܐܠܗܐ ܡܪܚܡܢܐ، ܒܣܦܪܐ ܝܘܚ ܩܐ ܡܩܠܬܘܟ ܝܐ ܡܪܢ. ܗܘܝܬ ܟܠ ܚܕ ܡܢܢ ܓܘ ܕܐܗܐ ܥܕܬܐ، ܡܢ ܟܪܘܙܐ، ܗܠ ܗܕܡܐ ܕchoir، ܗܡܚܝܢ piano، board of trustees، pulpit committee، ܗܕܡܐ ܕܒܫܢ̈ܐ ܠܐܟܐ ܝܢܐ، ܗܕܡܐ ܕܩܕ ܚܬܐ ܝܢܐ، ܐܢܝ ܕܩܕ ܒܣܢܕܐ ܝܢܐ، ܐܢܝ ܕܨܠܘܝܐ ܝܢܐ، ܗܘܝܐ ܟܠܢ ܓܣܩܚ ܓܘ ܠܒܘ̈ܬܐ ܕܓܢܢ. ܘܝܕܥܚ ܝܐ ܪܒ ܐܝܬܠܢ ܐܗܐ ܡܫܚܐ ܕܚܝ̈ܐ. ܝܐ ܪܒ ܐܝܬܠܢ ܐܗܐ ܡܫܚܐ ܕܒܠܒܠ ܠܢ ܥܠ ܫܡܝܐ. ܝܐ ܪܒ ܪܘܚܐ ܕܝܘܟ ܓܘ ܚܝܘܬܐ ܕܝܢ ܦܠܝܚܐ ܝܠܗ، ܘܥܒܝܕܢ ܝܠܗ ܒܪܝܬܐ ܚܕܬܐ، ܘܚܙܝܐ ܝܘܚ ܛܥܘܢܬܐ ܕܪܘܚܐ ܓܘ ܚܝܢ. ܗܘܝܐ ܟܠܢ ܡܘܝܕܠܐ ܒܪܟܚ ܝܐ ܡܪܢ، ܘܐܬܚ ܩܐ ܡܩܠܬܘܟ، ܘܛܥܚ ܒܬܪܘܟ، ܣܒܒ ܐܕܝܘܡ ܝܠܗ ܝܘܡܐ ܕܦܘܪܩܢܐ. ܠܐ ܗܘܝܐ ܕܢܬܢ ܡܩܘܚ ܠܗ، ܘܠܐ ܗܘܝܐ ܕܩܕ ܥܝܢܢ ܟܡܚ ܠܗܘܢ. ܫܡܥܚ ܗܡܙܡܢܘܟ، ܣܒܒ ܗܝܡܢܘܬܐ ܟܐ ܐܬܝܐ ܒܝܕ ܗܡܙܡܢ، ܘܗܡܙܡܢ ܕܝܘܟ، ܘܫܡܥܬܐ ܕܗܡܙܡܢ ܕܝܘܟ. ܣܒܒ ܐܢܝ ܟܠܗ ܨܠܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܫܡܥܬ ܠܢ ܘܓܪܒܬ ܠܢ. ܐܡܝܢ.